กาไปนี่เลยเลยลุกขึ้นพี่ว่ะเจ้าเอ๋ม้วนลาพี่เด้อม้วนลาพี่ล่ะอ๋อครับครับโหตะบักกาแองเกอุล่าตองมีเด้เมโกดีบักผีพี่แม่เนาะผีพี่กาโหตะบักกาจนเลยบงโกวะกูบวะโกบาเนี่ยมาชิ้นไล่เด้เปียติล่ะแองเกอเนาะโหตะบักกาชิ้นไล่ตาบงโกวะหมูบวะโกบาบงโกวะโหทีนี้สกรีนแชร์พี่รอจนกูชิ้นปะพี่แม่เนาะแองเกอเนาะโอเคโอเคဟုတ်ကဲ့ပါခင်ဗျာဟုတ်ကဲ့ဟုတ်ကဲ့အဲဆိုအန်ကဲရှိတဲ့လူတွေပဲကျွန်တော်ဖျားရှိခိုးလိုက်ရင်ကောင်းမယ်နော်ဟုတ်ကဲ့ဟုတ်ကဲ့ကျွန်တော်ရွတ်လို့ရာရွတ်နေဘာမှမသိဘဲနဲ့ရွတ်နေရလို့ဆရာဟုတ်ကဲ့ပါဟုတ်ကဲ့ကျွန်တော်လည်းဆရာတော်တွေမေးပြီးတခြားရှာပြီးတော့လုပ်ထားပြီးပါတယ်ခင်ဗျာနော်အန်ကဲနော်ဟုတ်ကဲ့နမောတတ္တဘေကဝါတောအရဟတောသမ္မာသမ္ဗုဒ္ဓတ္တနမောတတ္တဘေဒဝါတောအရဟတောသမ္မာသမ္ဗုဒ္ဓတ္တနမောတတ္တဘေဒဝါတောအရဟတောသမ္မာသမ္ဗုဒ္ဓတ္တဗုဒ္ဓံတရဏံဂစ္ဆာမိဓမ္မံတရဏံဂစ္ဆာမိသံဃံတရဏံဂစ္ဆာမိဒုတိယံမိဗုဒ္ဓံတရဏံဂစ္ဆာမိဒုတိယံမိဓမ္မံတရဏံဂစ္ဆာမိဒုတိယံမိသံဃံတရဏံဂစ္ဆာမိတတိယံမိဗုဒ္ဓံတရဏံဂစ္ဆာမိတတိယံမိဓမ္မံတရဏံဂစ္ဆာမိတတိယံမိသံဃံတရဏံဂစ္ဆာမိပါဏာတိပါဒာဝိရာမဏိသိက္ခာပဒံသမာဓိယာမိအဒိဏာဒါနာဝိရာမဏိသိက္ခာပဒံသမာဓိယာမိကာမေတုမိစ္ဆာသာရာဝိရာမဏိသိက္ခာပဒံသမာဓိယာမိမုဒါဝါဒာဝိရာမဏိသိက္ခာပဒံသမာဓိယာမိသုရာမေရယာမစ္ဆပမာရဌာနာဝိဒာမနိသိက္ခာပဒံသမာဓိယာမိအာမဗန္ဒီဝါရှင်မြာနတ်မြမာမြဖိဖိမာဖြစ်ပါတယ်ခင်ဗျာနပန္ဒာသက္ကဝါလေသူအတ္တရာကိသန္တုဒေဝတာတတ္တမံမုဏိရာသတ္တသုနန္တုတက္ခမောက္ခတံဓမ္မတာဝနာကာလောအယံဗဒ္ဒန္တာဓမ္မတာဝနာကာလောအယံဗဒ္ဒန္တာဓမ္မတာဝနာကာလောအယံဗဒ္ဒန္တာမေတ္တာသုတ်တော်လာမေတ္တာဘဝနိစတ္တိပူဇော်ဝမယ်ခမညာလုံးစုံများစွာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေကြောက်တဲ့မကြောက်တဲ့နေရံများစွာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေမြင်အပ်မမြင်အပ်နေရံများစွာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေဝေဒီဒီဒီတထွေများစွာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေဘဝသက်ဆုံးမဆုံးများစွာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေစေတူအလတ်သုံးရခန္ဓာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေကြည်ငယ်အလတ်သုံးရခန္ဓာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေသူကြောင့်အလတ်သုံးရခန္ဓာတတ္တဝါချမ်းသာကိုစိတ်မြဲပါစေဥပယံဘိကိစင်ဝေငြိမ့်အေးကြပါစေလူအချင်းချင်းလက်ပတ်ချင်းကင်းရှင်းကြပါစေအထင်သေးချင်းအချင်းချင်းကင်းရှင်းကြပါစေစေရလိုခြင်းအချင်းချင်းကင်းရှင်းကြပါစေသာဓုသာဓုသာဓုဓမ္မမိတ်ဆွေသူတော်ကောင်းပေါင်းအားလုံးမင်္ဂလာပါခင်ဗျာမင်္ဂလာပါဆရာမင်္ဂလာပါဆရာမင်္ဂလာပါ
င်္ဂလာပါဓမ္မမိတ်ဆွေတို့တော်ကောင်းပေါင်းအားလုံးဘေးရန်ကြောင်းကြဆင်းရဲကင်း၍ကိုယ်စိတ်နှင့်ဖြာကျန်းမာချမ်းသာကြပါစေ။ကောင်းကျိုးလူအင်ဆန္ဒအားလုံးပြည့်ဝကြပါစေ။ယနေ့ပြုသောကုသိုလ်ကောင်းမှုအားလုံးတို့သည်မတ်ဖို့နိဗ္ဗာန်ရောက်ကြောင်းအတွက်အားကြီးသောပါရမီကုသိုလ်ထောက်ပံ့သူများဖြစ်ကြပါစေခမညာ။ရပြီတဲ့ဆရာလေးပါတယ်ဗျာလည်းလူရင်းဆရာလေးကျောင်းသားတွေကျောင်းသားတွေဆရာလေးတွေနဲ့ပုဂ္ဂိုလ်လူပုဂ္ဂိုလ်ဖြစ်ပါစေဟုတ်ကဲ့ဓမ္မစီသူတော်ကောင်းနေပြီးသောစုတလုံးတို့ကပြည့်ပြစေဓမ္မစီသူတော်ကောင်းအားလုံးကောင်းကျိုးလူရင်းဆန္ဒပြည့်ကြပါစေဓမ္မစီသူပြည့်သောစုနဲ့ဓမ္မစီသူကိုစီကိုမထောက်ထားမရှိကြပါစေခင်ဗျာဓမ္မစီသူဟိုတစ်ဘက်ကလေအန်ကယ်ဥလာတောင်းမေးရဲ့မိကုံးလေးလေဟလာဝိညာဏထိထိတိရှိခွနပါရေဘုံ၉ဝါရေဟိုတဘက်ကဘုံ၉ဝါပြောတာမှားသွားတယ်ဓမ္မမစီသီးလားဟိုတဘက်ကကျွန်တော်ပြောခဲ့တာဘုံ၉ဝါမဟုတ်ပါလားဘဝကြီး၉ပါလို့မှတ်ပြီးပါနောက်ဓမ္မမစီတို့ဟိုတဘက်ကပြောခဲ့တာဘုံ၉ဝါမဟုတ်ဘူးဘာ၉ပါဘဝကြီး၉ပါကာမဘဝရူပဘဝအရူပဘဝပိစဝောကာရဘဝသရုဝောကာရဘဝဧကဝောကာရဘဝသိဉ္ကြီးဘဝအသိဉ္ကြီးဘဝနေဝသိဉ္ကြီးနာသိဉ္ကြီးဘဝဆိုတာအဲ့ဒါတွေဒီဘဝကြီး၉ပါးဖြစ်ပါတယ်ခင်ဗျာဓမ္မမစ်စီတို့နော်အခုဓမ္မမစ်ဘုံ၉ပါးလေးကိုစကရင်ရှဲမယ်ရှဲပြီးတော့ဓမ္မမစ်စီတို့ကိုကြည့်လို့အောင်လုပ်ပေးပါမယ်နော်ဒီစကရင်ရှဲပြီးပါအောင်ဒီဘုံ၉ပါးလေเสียเสียโอเคโห17นาทีจ้ะตั๋วเสียชิโลถั่วมั้ยเนาะเสียเนาะอ๋อยับบาดเลยครับยับบาดเลยโอเคป่ะยับบาดเลยครับยับบาดเลยยับบาดโอเคอ๋อแต่มาดรามิสรู้มีอ่ะพี่ล่ะตัตวาตบง9วะสรุปได้พี่ล่ะมีอ่ะบาดเลยเสียโอเคได้พี่เสียတတဝါဒတဲ့တတဝါတို့ဤအာဝါဒဖြစ်ရနေရဌာနတဲ့နော်တတဝါတို့ကျင်လေကျဆားနေထိုင်ရာ32ဘုံရှိတတဝါတို့သည်တဲ့တဦးနှစ်တဦးကိုခန္ဓာတရံထူးခြားကွဲပြားခြင်းပဋိသင်္ဍေဝิญဉ်ထူးခြားကွဲပြားခြင်းစသည်တို့ပေါ်မူတည်၍တူညီရာပေါင်းပါကဘုံ၉မျိုးရပါတယ်တဲ့နော်ဤကဲ့သို့ဘုံ၉မျိုးကိုတဲ့ခွဲခြားပြသခြင်းကိုနာတတဝါဒဘုံ၉ဝါလို့ခေါ်ရဲ့နော်ဘုံ၉ဝါမှာအဲ့မှာဓမ္မမစ်စီနံပါတ်၁ကိုကြည့်လိုက်နာနထကာယနာနထသင်္ကြီးဘုံဆိုတာတွေ့လားဓမ္မမစ်စီတို့တွေ့လားဓမ္မမစ်စီတို့နာနထကာယနာနထသင်္ကြီးဘုံဆိုတာတွေ့လားအဲ့မှာနံပါတ်၁မှာလေဘုံ၉မျိုးကတွေ့ပါတယ်ဆရာတွေ့ပါတယ်တွေ့တယ်နော်အဲ့မှာကာမတုက္ကဋိ9ဘုံလို့ရေးထားလားမရေးထားဘူးလားရေးထားပါတယ်ညရဲအဲ့ဒါရှင်းပြမယ်နော်ဓမ္မမစ်စီတို့ဟာလားကိုခန္ဓာပုံတရံတဦးနဲ့တဦးထူးခြားကွဲပြားနေတာကိုဘာလို့ခေါ်လဲဆိုရင်နာနထကာယလို့ခေါ်ပါတယ်ဓမ္မမစ်စီတို့နော်ကိုခန္ဓာပုံတရံပေါ့နော်ကိုကာယပုံတရံနေတဦးနဲ့တဦးကွဲပြားနေတာကိုဘာလို့ခေါ်လဲနာနထကာယလို့ခေါ်ပါတယ်နာနထသင်္ကြီးပဋိသင်္ဍေဝิญဉ်စိတ်ချင်းကွဲပြားတာကိုဘာလို့ခေါ်လဲနာနထသင်္ကြီးလို့ခေါ်ပါတယ်ဓမ္မမစ်စီတို့တော်ကောင်းတို့နော်ဒါဆိုရင်ဓမ္မမစ်စီတို့တော်ကောင်းတို့ကာမတုက္ကဋိ9ဘုံသားတွေဟာနော်ကိုခန္ဓာကွဲပြားလားမကွဲပြားဘူးလားကာမတုက္ကဋိလေလူရဲ့ကိုယ်ခန္ဓာနဲ့နတ်ရဲ့ကိုယ်ခန္ဓာတူလားတူပါဘူးဗျာနတ်ပြည်တပုံတပုံရဲ့ဟာလားကိုယ်ခန္ဓာတွေရောတူကြလားတူကြဘူးတူပါဘူးတူကြဘူးเนาะဒါဆိုကိုယ်ခန္ဓာကွဲပြားတာထင်ရှားသွားပြီနာနထသင်္ကြီးဆိုတာပဋိသင်္ဍေလည်းကွဲပြားတယ်တဲ့ဟုတ်တယ်ပဋိသင်္ဍေလည်းကွဲပြားတယ်လေဓမ္မမစ်စီသူတော်ကောင်းတို့ကာမတုက္ကဋိ9ဘုံမှာဥပိ္ပခာတဟာကုတ်တန်တိရဏအာဟိတ်ကုသလဝိပဿိတ်နဲ့ပဋိသင်္ဍေနေတဲ့သူဟာလူတော့ဖြစ်တယ်လူစင်မမီတဲ့ပုံကိုဖြစ်လားမဖြစ်ဘူးလားဖြစ်လားမဖြစ်ဘူးလားဖြစ်တယ်ဟုတ်ပါတယ်
น็ตโต้เน็ตมาสรุปมหาเรนเน็ตโต้พี่เดี๋ยฮัลโหลเน็ตเดนเน็ตมาเน็ตเงี้ยซาร์โอพี่ตัวอะไรน้องมิสรุปเนาะเอ้ยแล้วส่วนสรุปเลยดีปฏิทินเดซ์เลยมาตูบูโกกายาเลยตูละเอ้ยปฏิทินเดซ์เลยมาตูบูโกกายาเลยตูละมาตูบูโอ้น้องมิสรุปกามาตุกรีคนนั้นบอกมาน้องมิสรุปจุนรู้ดีมหาวิบัติเชื่อปาร์เฮกาจะบ้าบ้าเนี่ยปฏิทินเนี่ยนี่แกล่ะมันนี่แกอยู่ละนี่แกบ้าเลยนี่แกแล้วส่วนจุนรู้ปฏิทินเนี่ยตูจ้าละมหาวิบัติเชื่อปาร์เฮกาจะบ้าบ้าสัวเบ้ปฏิทินเนี่ยสัวจุนรู้ตีไหนละမတိနိုင်ပါဘူးမတူပါဘူးမတိနိုင်ပါဘူးမတိနိုင်ဘူးအဲ့တော့ကြောင့်ပဋိသင်္ဍိစိတ်ချင်းလည်းမတူနိုင်ပါဘူးဟာလားကိုယ်ကာယချင်းလည်းမတူဘူးဆိုတာရှင်းသွားပြီလားခင်ဗျာဟာလေပြီလားနားလည်ပါပြီနော်ကျွန်တော်လည်းဒါတက်တော့ဥမှတ်တော့ရှင်းပြပြီလားပါဒေါမိတ်စီတို့နားလည်ဟိုသိစီချင်းသိစီတယ်ဆိုလို့ပါနော်ဒေါမိတ်စီတို့နော်နောက်နံပါတ်၁ကနာနတ်ထကာယဧကထသင်္ကြီးတဲ့အဲ့ဒါကြတော့ तू ကပါလဲဆိုရင်นานัตถะเอกเอนานัตถะกายะก็ก็ติดตัวไปโกตาโกขันธ์ปุฑฺฑันตะอุเรตุกวยปะฌานะไม่ดูราวပြောတာเอกัตถะตินีจ้ะတော့ปฏิตันนี่วินญีสิทธิ์ชิตุญีเด้လို့ပြောတာပါปฏิตันนี่วินญีสิทธิ์ชิတော့ตุญีเด้โกขันธ์ชิတော့กวยปะเด้လို့สุรุราပါခင်ဗျဒီကြီးလားလဲလားလားလဲလေဆရာเออဟုတ်แกปฏิตันนี่วินญีสิทธิ์ชิตุญีเด้โกกายะกวยเด้ဟုတ်ပြီတပါ့မေဆိုတော့အပေလေးပုံသားရဲ့ปฏิตันนี่စိတ်ကိုပြောပါဥပိ္ခာတဟာကုံသန္တိရဏအာကုတလဝိပ္ပစေတမနဲ့ဟုတ်လားမဟုတ်လားပဋိသင်္ဍိစိတ်ကတော့ဒီစိတ်တစ်ခုတည်းဒါပေမဲ့အပေလေးပုံမှာငရေတရိစ္ဆန်ပြိတ္တာအတုရကဲကိုခန္ဓာချင်းတူကြလားတူစရာမတူဘူးထင်ရှားတယ်နော်ဓမ္မရှိသူတော်ကောင်းတို့ဩနောက်တစ်ခုပထမဇန်၃ပုံမှာပထမဇန်၃ပုံဒီပထမဇန်ဝိပ္ပစေတဲ့ပဋိသင်္ဍိနေလားမနေဘူးလားနေပါတယ်ပထမဇန်၃ပုံသားတွေဒီပထမဇန်ဝိပ္ပစေတဲ့ပဲပဋိသင်္ဍိနေလားမနေဘူးလားဒါဆိုရင်ပဋိသင်္ဍိစိတ်တူလားမတူဘူးလားတူပါလေတူပါလေဒါပေမဲ့ကိုခန္ဓာကိုကာယချင်းတူလားတူပါဘူးနှစ်ချက်ရှင်းသွားပြီเนาะနားလည်လားခင်ဗျာဟုတ်ကဲ့ဗျာအဲနံပါတ်3ဧကထကာယနာနတ္ထသင်္ကြီးတဲ့ဧကထကာယဆိုတာကိုခန္ဓာချင်းတူညီတယ်ဧကထကာယဆိုတာဘာလဲကိုခန္ဓာချင်းတူညီတယ်နာနတ္ထသင်္ကြီးကြတော့ပဋိသင်္ဍိစိတ်ချင်းမတူညီဘူးလိုက်နိုင်လားဧကတ္ထကာယဆိုတာကိုခန္ဓာချင်းတူညီတယ်เนาะနာနတ္ထသင်္ကြီးဆိုတာပဋိသင်္ဍိစိတ်ချင်းမတူညီဘူးရလားဒီကြီးရလားရပါပြီအဲဒါဆိုရင်တော့မဆိုဒုတိယဇန်3ပုံကိုကြည့်လိုက်ပါဒုတိယဇန်3ပုံရဲ့ပဋိသင်္ဍိစိတ်ကိုပေါ်ပြပါအပြီးတပါသင်ပြီးပြီတော့မဆိုစပြန်တွေးတာဒုတိယဇန်3ပုံကိုရောက်တဲ့ပဋိသင်္ဍိဝိပ္ပစိတ်ကဘယ်စိတ်ဖြစ်မလဲသတိတော်ဘူးလားတော့မဆိုဒုတိယဇန်ဝိပ္ပစိတ်တပါးရဲ့တတိယဇန်ဝိပ္ပစိတ်ရဲ့ပဋိသင်္ဍိစိတ်ကနှစ်မျိုးဖြစ်လားမဖြစ်ဘူးလားဒုတိယဇန်ဝိပ္ပစိတ်ရဲ့တတိယဇန်ဝိပ္ပစိတ်ရဲ့ဝိပ္ပစိတ်တပါးဖြစ်လားမဖြစ်ဘူးလားဖြစ်တယ်ဖြစ်တယ်ဆရာအဲ့နှစ်ပါးနဲ့ကဒုတိယဇန်ဘုံကိုရောက်လားမရောက်ဘူးလားရောက်တယ်ဆရာပဋိသင်္ဍိရောက်တယ်ဒါပေမဲ့ပဋိသင်္ဍိစိတ်ချင်းတူညီကြလားမတူစရာဒုတိယဇာနဲ့တတိယဇာနဲ့အဲမတူညီဘူးเนาะဒါကြောင့်ပဋိသင်္ဍိစိတ်ချင်းမတူညီဘူးဧကတ္ထကာယအဲကိုခန္ဓာချင်းတော့တူညီတယ်လို့ဆိုလိုခြင်းဖြစ်တယ်အဲ့ဒါဘယ်ပုံလဲဒုတိယဇာ3ပုံကိုပြောတာဒုတိယဇာ3ပုံတတိယဇာပါဟုတ်ကဲ့အဲเนาะဒုတိယဇာ3ပုံကိုပြောတာတတိယဇာပုံမပါဘူးတတိယဇာလို့ပဲပြောမှာเนาะတတိယဇာ3ပုံကတသက်လာမှာเนาะပဋိသင်္ဍိစိတ်ကမတူဘူးเนาะဒီတိရှင်းလားခင်ဗျာနေပါလေရှင်းတယ်เนาะဟုတ်ကဲ့နောက်တစ်ခုဧကတ္ထကာယเอกัตถกายะဆိုတော့မင်းတို့ကိုခန္ဓာချင်းတူညီတယ်တဲ့เอกัตถกายะဆိုတာဘာချင်းတူညီလဲကိုခန္ဓာချင်းတူညီတယ်เอกัตถသင်္ကြီးပฏิတန်ဒီစိတ်ချင်းလဲတူညီတယ်တဲ့နားလည်ပြီလားကိုခန္ဓာချင်းလဲတူညီတယ်ပฏิတန်ဒီစိတ်ချင်းလဲတူညီတယ်အဲ့ဒါကဘာလဲတဲ့တော့မင်းတို့တတိယဇံဖုံတတိယဇံ၃ပုံကိုဘယ်စိတ်နဲ့ဘယ်ပฏิတန်ဒီစိတ်နဲ့ရောက်လဲတတိယဇံသဒုတ်ထသံဟုတ်တယ်သရုပ်သံဝိပ္ပစိတ်နဲ့သရုပ်သံဝိပ္ပစိတ်နဲ့တတိယဇန်၃ပုံကိုရောက်လားမရောက်ဘူးလားရောက်တယ်ဆရာတတိယဇန်၃ပုံသားတွေဒီတတိယဇန်၃ပုံသားတွေဒီပဋိသင်္ဍိရောတူညီလားမတူညီဘူးလားတူတယ်ဆရာကိုကာယကောတူပါတယ်တဲ့ဘာလဲတူလဲကိုကာယလည်းတူညီပါတယ်တဲ့နော်တော်မစီတို့နော်ပဋိသင်္ဍိရောတူတယ်ဟုတ်ကဲ့သရုပ်သံဘုံသရုပ်သံဘုံကပိစ္ဆပ္ပဇန်ဝိပ္ပစိတ်နဲ့ဟုတ်လားမဟုတ်ဘူးလားဟုတ်ပါရဲ့သရုပ်သံဘုံရောက်ကိုပိစ္ဆပ္ပဇံဝိပ္ပစိတ်တယ်ဆိုတော့သရုပ်သံ
6ผုံลงดีสรุฏฐสัน6ผုံลงดีอัตติญัตตะจินเนอัตติญัตตะจินเนสรุฏฐสัน6ผုံลงดีตะกะนั้นชื่อล่ะสรุฏฐสัน8ผုံชื่อเด้ข้อ8ผုံชื่อล่ะไม่ชื่อล่ะข้อ8ผုံมาอัตติญัตตะကိုจินไล่တော့สรุฏฐสัน8ผုံยะเลย6ผုံ6ผုံยะเลยไอ้สรุฏฐสัน6ผုံลงดีปฏิตันติสิทธิ์ดูล่ะไม่ดูล่ะดูเลยดูเลยเสียติสัมมาสันวิปัสสิทธิ์เนี่ยหรอล่ะไม่วิปัสสิทธิ์เนี่ยหรอล่ะไม่รู้ล่ะဟုတ်တယ်ဆရာပြစမစားဝိပ္ပန္နအဲအဲ့တော့ကြောင့်ဧကဋ္ဌသေကြီးဆိုတဲ့ပဋိသင်္ဍေတူလားမတူဘူးလားတူပါတယ်ဒီကံဧကဋ္ဌကာယဆိုတဲ့ကိုခန္ဓာချင်းလည်းတူကြည်ကြပါတယ်တဲ့နော်တော်မင်းစီတို့နော်ဘာလဲတူကြည်လဲကိုကာယချင်းလည်းတူကြည်ကြပါတယ်တဲ့ဒီဒီလိုက်နေလားခင်ဗျာလိုက်နေပါဟုတ်ကဲ့အတ္တိဘုံအတ္တိဘုံကတော့ရှင်းပါတယ်အတ္တိကျတ္တဘုံပေါ့တော်မင်းစီတို့ရဲ့နော်နောက်တစ်ခုကအာကာသနေစာယရဏဘုံသည်အာကာသနေစာယရဏဝိပဿနာနဲ့ပဲပဋိသင်္ဍေတည်လားမတည်ဘူးလားတည်ပါတယ်ရှင်။ဟောဝိညာဉ်နေစာယရဏဘုံဒီဝိညာဉ်နေစာယရဏဝိပဿနာနဲ့ပဲပဋိသင်္ဍေတည်လားမတည်ဘူးလားတည်ပါတယ်။အာကေစေညာယရဏဘုံဒီအာကေစေညာယရဏဝိပဿနာနဲ့ပဲပဋိသင်္ဍေတည်လားမတည်ဘူးလားတည်ပါတယ်တည်ပါတယ်ဟောနေဝတင်ညာနာတင်ညာယရဏဘုံဒီနေဝတင်ညာနာတင်ညာယရဏဝိပဿနာနဲ့ပဲပဋိသင်္ဍေနေတယ်အဲ့တော့ကြောင့်ဘုံဘဏဝါ32ဘုံကိုဘုံနဲ့ခွဲလိုက်ရင်ဘုံဘဏဝိုးကနဝရပါလေကိုဝရလားမရဘူးလားကိုဝရကိုဝရပါလေနော်တော်မင်းစုအဲ့ဒါဒီတိနားလိုက်ပြီလားဟုတ်ဒီတိနားလိုက်ပြီလားတော်မင်းစုဘုံကိုဝရလားသိပြီလားသိပါပြီသိပါပြီဟုတ်ကဲ့နောက်တစ်ခုကပါလေသတ္တဝိညာဏရှိတိဆိုဒီမှာဝိညာဉ်တိရှိဟာဟိုလေးရှင်းလိုက်ပါဦးခုနဟိုလေးအောက်ကဟာလေးရှင်းခဏလေးနော်တော်မင်းစုဝိညာဏတိတိတိရှိခုနပါအောင်တက်ရှင်းမယ်နော်မြင်ရပြီလားတော်မစီတို့မြင်သေးပြန်မမြင်သေးဘူးလားဟုတ်ကဲ့ဆက်ကြည့်ရှင်းမှာဘောကကိုပါလားဆရာအဲအခုခုနရှင်းလိုက်တာဘောကကိုပါလေအခုကဝိညာဏဘုံကိုပါခုနဘုံကိုပါဟုတ်တယ်ဘုံကိုပါကိုရှင်းတာအခုကဝိညာဏတိတိတိရှိခုနပါကိုရှင်းပါဘောကဘောကမဟုတ်ဘူးဘုံကိုပါကျွန်တော်အပြပေးဝေးတဲ့ခါမှာဘုံကိုပါနဲ့လို့ပါလားမပါဘူးလားပါတယ်ပါတယ်ရှင်အဲအဲ့ဘုံကိုဝါဆိုတာအခုကျွန်တော်ရှင်းပြတဲ့ဘုံကိုဝါကိုပြောတာကျွန်တော်ဟိုတစ်ဘက်ကရှင်းခဲ့တာဘဝကိုပါကြီးကိုပြောခဲ့တာမှားသွားတယ်နော်ဟိုတစ်ဘက်ကပြောခဲ့တဲ့ဟာဘုံကိုဝါမဟုတ်ဘူးဘဝကိုပါဆက်ထားနော်မြတ်ဝေဒန်ဟာဒီဘုံကိုဝါလားဆရာအဲဟုတ်တယ်ခင်ဗျာအဲ့ဘုံကိုဝါအဲ့ဒါ32ဘုံကိုပဲချုပ်ထားတာပဲနားလည်ပြီလားအငယ်ဦးပြတော်ဟုတ်ကဲ့ဟုတ်ကဲ့ပါဆရာအငယ်ဦးလာတော်မေးတဲ့သူရောနားလည်ပြီလားနားလည်ပါပြီဆရာဟုတ်ကဲ့ပါခင်ဗျာဟုတ်ကဲ့နောက်တစ်ခုအခုဒီကကဝိညာဏတိတိ18ဘာကိုရှင်းမယ်နော်အဲ့မှာဗာရေးထားလဲတတ္တဝိညာဏတိတိဆိုဒီမှာဝိညာဉ်တိရှိရာခုနှစ်ပုံရှိခြင်းကိုဆိုလိုတယ်တဲ့တတ္တဝါဒဘုံကိုဝါဟုဆိုအပ်တော့တတ္တဝါဒဘုံကိုပါအနက်အတင်ညတ်သက်ဘုံနှင့်နေဝတင်ညာနာတင်ညာယရဏနှစ်ပုံကိုချင်၍ကျွင်းသောခုနှစ်ပုံတို့သည်တဲ့ဝိညာဉ်တိလျက်ရှိသောကြောင့်ဝိညာဏတိတိဘုံဟုခေါ်ပါသည်တဲ့ရှင်းလားဘုံကိုဝါတဲ့ဘာတဲ့ဘုံကိုဝါတဲ့ဘသူနဲ့ဘသူကိုချင်ရမလဲအတင်ညာတန်နဲ့ဘုံနဲ့အာယူပါလေးဘုံကိုချင်ဟုတ်ဘူးနေဝတ်တင်ညာနာတင်ညာယန္နာဘုံတပုံပဲရှင်းပါနော်နေဝတ်တင်ညာနာတင်ညာယန္နာဘုံတပုံကိုရှင်းလိုက်မယ်ဆိုရင်ဘုံ၉ဘာကနှစ်ဘုံရှင်းဘယ်နှဘုံကြံမလဲခုနှစ်ဘုံပါအဲအဲ့ဆိုရင်ဝိညာဏဝိညာဉ်တိရှိတဲ့ဘုံခုနှစ်ပါလို့ပြောတာဓမ္မမရှိသူတော်ကောင်းလို့နော်ဒါဆိုရင်အတင်ရက်သက်ဘုံကဝိညာဉ်မရှိဘူးနေဝတ်တင်ညာနာတင်ညာယန္နာဘုံပါလေထေရှားသောဝိညာဉ်မရှိဘူးတဲ့ထို့ကြောင့်ထို့နှစ်ပါးကိုရှင်းရပါသည်တဲ့ထို့ဘုံတစ်ခုကိုရှင်းရပါသည်တဲ့ဒါဆိုရင်ဝိညာဏတိတိတိရှိခုနှစ်ပါဘုံကိုဝရှင်းသွားပြီလားရှင်းပြီဟုတ်ကဲ့ဥဒ္ဒတော်ရှင်းတယ်ပြန်ရှင်းပြီရှင်းပြီတရားဉာဏ်တာဘုံနေဝတင်ညာနာတင်ညာယေရဏဘုံကဝိညာဉ်မရှိဘူးဆိုတာလေးရှင်းပြပါလားဆရာဩနေဝတင်ညာနာတင်ညာယေရဏကဝိညာဉ်ရှိတယ်လည်းမဟုတ်ဘူးမရှိတယ်လည်းမဟုတ်တော့ကြောင့်သူ့မရှိတဲ့လို့သတ်မှတ်တာပါမနော်ဟုတ်ကဲ့ပါရှင်ဟုတ်ကဲ့ပါရှင်ဟုတ်ကြည့်တယ်လို့လည်းပြောလို့မရအောင်မရှိဘူးလည်းပြောလို့မရအောင်ပါရဲ့အဲ့အတွက်ကြောင့်သူ့ကိုအဲ့ဒီဘာခေါ်မလဲဝိညာဉ်မရှိတဲ့ပုံထဲမှာမထည့်ရခြင်းဖြစ်ပါတယ်သူကရှိသည်လည်းမဟုတ်မရှိသည်လည်းမဟုတ်ပေါ်မှာရဲ့သူကမထည့်ရှားဘူးပေါ့နော်အဲ့အဲ့အတွက်ကြောင့်အဲ့တော့ရှင်းပြရခြင်းဖြစ်ပါတယ်လို့နော်ဘယ်သူမှမဟုတ်ဘူးဟုတ်ကဲ့ပါဟုတ်ကဲ့ပါရှင်းစရာဟုတ်ကဲ့ပါဟုတ်ကဲ့ဒါဆိုရင်ဒီလောက်ဆိုတော့မစ်စတို့နားလည်ပါဦးဒါဆိုရင်အဲ့ဒီမြမဘုံအဲ့ဒီအပေါ်ဆုံးမြမအဲ့ဒီဘုံလေးဘုံက၃ဘုံကတော့ဝိညာဉ်ရှိတာပြင်ကြတာပေါ့ဟုတ်ကဲ့၆ခုပါတယ်ရှိပါတယ်ခင်ဗျရှိပါတယ်ခင်ဗျဟုတ်ကဲ့ဟုတ်ကဲ့ပဲကျွန်တော်တို့ပထမဆုံးပါလေအပေါ်ကမြန်မာဖေးရင်လည်းအောက်သုံးပုံကလည်းမြန်မာတွေကလည်းဝိညာဉ်မရှိဘူးဆိုသလားအဲ့လိုလည်းဟုတ်ဘူးမဟုတ်ဘူးသူကနေဝတင်ညာနာတင်ညာဆိုတာကျွန်တော်စိတ်ပိုင်းမှာပါတယ်အဲ့ဒီအထိပယ်ကိုဖတ်ကြည့်လိုက်
วิญญาณติญญาอัตติญญาฉิติแลไม่รู้ไม่ฉิติแลไม่รู้อธิบดีเปลี่ยนท่าละไม่เปลี่ยนท่าอูล่ะเปลี่ยนท่าบาเลยရှင်เปลี่ยนท่าดิไอ้ตาญณา33มาบาရှင်เอ๊ะจ่อไล่ได้ครับญาตาธุตาธุตาธุบาครับญาไม่รู้จ่อไล่ได้ล่ะไม่ดีกูจ่อด่าฮะล่ะถูกบาเลยရှင်โอเคตาธุตาธุตาธุบาครับญาอะไรรู้จ่อได้แล้วจ้ะไอ้ดาจ้ะอัตติญญาตะพုံเนี่ยเดวตาเดวติญญาดาติญญาชนะบုံณบုံကိုရှင်းအချင်းဖြစ်ပါတယ်ခင်ဗျာအဲကျွန်တော်တော့မသိလို့ရှင်းဖို့ဆရာတော်တွေမေးရတာเนาะမေးပြီးကျွန်တော်မှအဲဆရာတော်ပို့ပေးပါဆိုဆရာတော်ကိုပို့ခိုင်းပြီးတော့ကျွန်တော်အခုလောက်ရတာတော့မသိလို့เนาะအဲကတော့အခုစိတ်ရှင်းသွားပြီလားရှင်းပါပြီရှင်းသွားပြီလေဟုတ်ကဲ့တက်တူလေးဆိုတာကျက်တယ်လို့ရန်တာအော်နေလို့ဘာလဲလို့မေးရင်ကိုလည်းမသိတော့ဘောအဲ့ဒါသိနေတာဆရာကျွန်တော်ကိုယ်တိုင်မသိပါဘူးဒါအမှန်ပြောတာလေကျွန်တော်ကိုယ်တိုင်မသိဘူးတော့မသိလို့အဲ့မသိတော့အဲ့တော့ကျွန်တော်လာတော့လေတော်တော်လေးလာတော့တော်စုံထားတာပဲဟုတ်ကဲ့အဲ့ဒါကျွန်တော်လည်းမသိတော့လေဆရာတော်ကြီးပြန်ပေးရတာဒီလားဟိုတစ်ဘက်ကကျွန်တော်ပြောသွားတာဒီအဲ့ဒါဘဝကြီးကိုပါလို့မှတ်ပေးပါနော်ဟိုတစ်ဘက်ကပြောသွားတာဗာလေဘဝကြီးကိုပါလို့မှတ်ပေးပါဟိုတစ်ဘက်ကကျွန်တော်ပြောသွားရင်လေကာမဘဝယူပဘဝအာယူပဘဝပစ္စဝေါကာရဘဝသရုဝေါကာရဘဝဧကဝေါကာရဘဝနော်တေကြီးဘွားအတေကြီးဘွားနေဝတေကြီးနာတေကြီးဘွားဆိုပြီးရှင်းခဲ့လားမရှင်းခဲ့ဘူးလားရှင်းခဲ့ကြအဲ့ဒါဘွားကြီးအမြန်ပြောလိုက်တော့အမြန်ပြောလိုက်တော့ကျွန်တော်တော့မမှတ်လိုက်ရဘူးဟုတ်ကဲ့အဲ့ဒါဘွားကြီးကိုပါဘွားကြီးကိုပါလို့မှတ်ပြီးပါအခုကဘုံ၉ပါးနဲ့ဝိညာဏတိတိ၈ပါးအခုနားလည်သွားပြီနော်တော့မရှင်းသေးတော့နော်ဘုံဘုံဒါဆိုတော့မရှင်းတော့ဒီဟိုတစ်ဘက်ကဘယ်ထိပြီးသွားပြီလဲခင်ဗျာမေတ္တာသုံးတော့အမင်းကလေးစရနေဟမ်ဆက်ပြောလို့ပြင်ဆင်ဆာမျက်နှာ31အာ31ပြီးွားပြီနော်ဟုတ်ကဲ့ပါဟုတ်ကဲ့ပါခင်ဗျာ31ပြီးွားပါပြီဒါဆိုရင်ဆာမျက်နှာ32ပေါ့နော်500 400 500 600ဟုတ်ကဲ့နော်528တွေမေတ္တာရေတွက်နေတယ်တော့မရှိဘူးနော်ရေတွက်နေနေနော်အဲ့မှာရေတွက်နေမှာတော့မရှိသူတို့ရဲ့528တွေမေတ္တာရဖို့ဘယ်လိုရေတွက်လဲဆိုတာဘယ်လောက်ကောင်းလဲဘုသူတာကျွန်တော်မသိဘူးနော်အခုမှသိခွင့်ရတာဆရာမကြီးတရားလို့နော်ဆရာမကြီးလို့ထက်ဒီမှာအကုန်လုံးပြည့်စုံအောင်ထက်တာပြီလို့နော်အနောတိတပုဂ္ဂိုလ်ဆိုတာဘာလဲတော့မသိလို့အနောတိတပိုင်းခြားကန့်သက်ခြင်းရှိတာလားမရှိတာလားအနောတိမရှိဘူးဟမ်တော့မသိလို့အနောတိတကလေရှေ့ကိုပြန်ကြည့်ပိုင်းခြားသက်ကန့်သက်ခြင်းမရှိရပါဘူးမရှိတာပါမရှိဘူးအဲမရှိတာနော်အနောတိတဒီပိုင်းခြားကန့်သက်ခြင်းအမေယူပါဘူးကိုယ်လေးလေးခွန်သားပန်းချကတ်သက်ခြင်းမရှိတာเนาะပုဂ္ဂိုလ်ကမတက်ဦးလေ5ဦးဩဒိတာပုဂ္ဂိုလ်ကပန်းချကတ်သက်ခြင်းရှိတာကမတက်ဦးလေ8ဦးဘုရင်လားအဲ့ခွန်ပန်းချကတ်သက်ခြင်းရှိတာမရှိတာပေါင်းလိုက်ရင်ပုဂ္ဂိုလ်မတက်ဦးရလေ12ဦး12ဦးရတယ်အချင်းရာ4ပါးဆိုတာဘာကိုပြောတာလဲဆိုရင်စာမျက်နှာ31ကိုပြန်ကြည့်မဟုတ်ဟုတ်เนาะအချင်းရာ4ပါးဆိုတာအဝေဒာဟုတ်တုဘေးရန်ကင်းပါစေအပြပစ္စာဟုတ်တုစိတ်ဆင်းရဲကင်းပါစေအနိကဟုတ်တုကိုယ်ဆင်းရဲကင်းပါစေဒုက္ခိအတ္တာနံပရိဟရန္တုကိုယ်စိတ်နှဖျားချမ်းသာစွာမိမိတို့ခန္ဓာဝင်ကိုရွတ်ဆောင်နိုင်ပါစေဆိုတဲ့အဲ့ဒါမေတ္တာပို့ဖို့အချင်းရာဘယ်နှပါလဲ၄ပါးပါပါအဲ့၄ပါးနဲ့အဲ့၁၂နဲ့ပြောင်းလိုက်ပုဂ္ဂိုလ်၁၂ဦးနဲ့အချင်းရာ၄ပါးနဲ့ပြောင်းလိုက်ရင်ဘယ်လောက်ရလဲ48 48အဲ့48ကိုမူလအခြေခံမေတ္တာလို့ပြောလားမပြောဘူးလားဟုတ်ကဲ့ပြောပါလေအဲ့48ကိုအရက်ပဲဗနမျက်နာရှိလေ10မျက်နာရှိပါလေအဲ10မျက်နာနဲ့48နဲ့မြောက်480 480အဲ့480ကိုဒီတာဖရဏမေတ္တာ480လို့ဒီတာဖရဏဆိုတာကြားဘူးလားကျွန်တော်မင်းကိုဆရာတော်ဖရာကြီးမေတ္တာပို့တာလေဟုတ်ပါတယ်ဒီတာမေတ္တာပွားဒီ480ဆိုအခုမှကျွန်တော်သိတာเนาะတော့မသိဘူးဒါဆိုရင်အဲ့480ကိုမူလအခြေခံမေတ္တာ48ပါပေါင်းထည့်လိုက်ဘောင်းတော့928ပါအဲဒါဆိုရင်928ဆိုရင်မေတ္တာဆိုတာတော့မဆိုဘူးသိသွားပြီလားသိသွားပါပြီသိသွားပြီဒီကောကျွန်တော်သိခဲ့တာကျွန်တော်ကိုယ်တိုင်မသိခဲ့ဘူးတော့ဖြစ်လို့နော်သင်တန်းမှုဆရာမကြီးတကယ်ကျေးဇူးတင်တယ်ဆရာမကြီးကျေးဇူးကြောင့်ကျွန်တော်တို့အခုကြံမေတ္တာကိုအသေးစိတ်သိခွင့်ရလားမရဘူးလားရသွားတယ်တော့မဆိုဘူးဘောင်းတော့နော်ဒါဆိုနောက်တစ်ခုတော့1500ကိလေသာရေတွက်ဒီရှိပါမယ်ဩကြပြလေးပါဆက်ထားတော့မဆိုရယ်နန်နေလက်ကိုတီလို့ထားကိတန်တန်နဲ့ပြောက်လို့ပွား1500ကိလေသာအကျယ်ပွားတယ်ကိလေအကျယ်ပွားတယ်နော်နန်နေလက်ကိုတီလို့ထားကိတန်တန်နဲ့ပြောက်လို့ပွား
ท่ากายกี่ลีเจ็บยาเร่ตัวนั่นสุราเนี่ยที่พิจารณาที่พิจารณาฮัลโหลงานจะตรงปะเนี่ยงานจะตรงปะสิกาใช่ปะใช่ปะเจ็บแต่งานจะเนี่ยงานจะเนี่ยปะโอเคป้าเจ้าสิกูจะพาลูกอยู่อะไรขมยาสิสักกูเด็กที่เดือดร้อนชิลถ้าไม่สื่อจะรับไม่ได้สิ่งดีสิ่งใหญ่ที่เป็นดีอายุกูติดเชื้อจะพอจะมีอะไรได้สิ่งละไม่สิ่งละไปแล้วอายุกูติดเชื้อจะพอจะมีอะไรได้สิ่งละสิ่งที่เสกกูบาสิ่งไม่ใช่จะพาไปอยู่ด้วยเจ็บเจ็บไปเลยสิ่งที่ต้องงานเสร็จนะป้าจ้ารอตู้กูไปที่จะเล่นขนาดสิ่งละไม่สิ่งละใช่ไปใช่ถ้าตาอายุกูติดเชื้อจะพอเวทนาอายุกูข้าราชการจะพอเสียอายุกูมาได้จะพอสิ่งที่ต้องงานเสร็จนะป้าลงสิ่งนะป้าสิ่งมาจะป้าจริงว่ากูไปที่จะเล่นขนาดสิ่งละไม่สิ่งละใช่ไหมเจ้าจะมันจะบาลูอยู่อะไรงาเส้นบาลูบาลูเจ้าเนี่ยที่ก็ตรงพิจารณากางาเส้นเนี่ยที่พิจารณาเนี่ยที่อาบลาวเลยงาเส้นเนี่ยตรงบาเนี่ยสุราเนี่ยแฟนนายุสุราเขาเสียสักเสบากูเบียร์เราหูลามูลาเขาไปเลยใช่เลี้ยงงาเลี้ยงเนี่ยติสักเสียเยอะเสียเดี๋ยวไอ้เยอะเสียสักเสบากูเบียร์เราที่บาร์เลยขมิ้นเนาะแล้วลักษณะอยู่4บาเสียตะดริสระดาอนิสระดาอนิสระดาดาสุดแล้วลักษณะอยู่4บา4บาเท่าไหร่บลาวยาเลย55บาโอเคกิริตาเป็นบาชีเด10บาชีบาไอ้กิริตา10บาก็เปล่าๆบ่าวเราไม่สุดเลยบาดิเลยจนติชินโหกิริตา10บาบาดิเราไม่สุดจนติชินเปล่าๆบ่าวโอเคลောภโทสะโมหะนั่นเองโมหะไอ้ตัวฮิริโอตัปปะเนี่ยมันไม่อาจจะไม่สรุปไม่ได้ยาวเปรียบไม่เนาะเราไม่สรุปโลภะโทสะโมหะมานะทิฏฐิวิจิกิจฉาทิฏฐิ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 ทิโลภะโทสะโมหะมานะทิฏฐิวิจิกิจฉาทิฏฐิอนุตตะทิฏฐิอุทิสาอุทิสาทิฏฐิอหิริกาอนุตตะปะเสวาเสวาพี่ล่ะอะล่ะกิเลสาเสวาเปียมัดท่าเราไม่สิรุเนาะกิเลสาเสวาอะล่ะเนาะเราไม่สิรุมะเนกะพี่มาเตินเนมาปาละมาปาอูล่ะป่าเลยป่ะล่ะเสบาเลยกูอยู่เอ้ยกูมีอย่าบาเลยนาวุถ่ำมาบ่เปลี่ยนแต่จ้ะบ่เนาะเราไม่สิรู้แต่เจ้าเราไม่สิเจนเราจริงๆจริงๆอย่างนี้อัจฉิพันธ์ม้าสว่าตัดแต่คาจ้ะเราไม่สิรู้บาหิฏฐิไข่เมยตัวเลยกุตุหิฏฐิเออกุตุหิฏฐิไข่อะเทวนะปิสิแท้ติรู้หิฏฐิเปล่ามั้ยဆိုရင်กุตุหิฏฐิไข่เมยตัวล่ะไม่ไข่เมยตัวอูล่ะไข่เมยตัวใช่เออเราไม่สิรู้ก็เราจะบอกมั้ยเลโลตา900ดิกัตถะพระญาณရှင်ฮะล่ะเออกัตถภะพระญาติเตเปยะหันนะปาเยเตยารอดิอภิธรรมเตยารอดิปะทันเตยารอดิตินอัจจมัตตังจาละมะจาอูล่ะจามาเลยจาบาเลยไอ้ยะหันนะปาไอ้กุยเดมาเวณีเดฮ้อลีโลตางาก็เลยไอ้กุยเดมาเวณีเดตรุดิเตยาตันโกตีไดจาตวาละมะจาตวาอูล่ะณีเดจาจาอะกาวโซติล่ะตีบ่าวมีตีบ่าวโซติล่ะไม่ตีบ่าวอะมามันตีล่ะไม่ป่าวตายาตันလို့ဓာထောင်กวางตัวได้ခါじゃသူတို့ไอ้ตายาตันนี้တောင်သူတို့ကုသိုလ်ဟိတ်တွေဖြစ်သွားလားမဖြစ်သွားဘူးล่ะဖြစ်သွားပါတယ်ဖြစ်သွားတယ်ဖြစ်သွားတဲ့ခါじゃသူတို့သူ့လဲသူ့တိရောဘယ်ရောက်လဲနတ်ပြည်ရောက်နတ်ပြည်ရောက်တယ်နတ်ပြည်อ่ะနောက်ဆုံးနတ်ပြည်တွေဘုံဝိဘုံချိန်နောက်ဆုံးဂေါတမဘုရားရှင်လက်ထက်မှာသင်္သာရိပုတ္တရာရဲ့တပည့်ယဟန်900လာဖြစ်လားမဖြစ်ဘူးล่ะဖြစ်ပါတယ်ဟောလူပြည်လူလောကလူသားအနေနဲ့ဆိုရင်ပထမဦးဆုံးဓာခွင့်ရလားမရဘူးล่ะရပါလေရပါလေတော့ယဟန္တာဖြစ်တဲ့ပရိသေဗံဆန်သွားခြင်းဒီဘာဟိတ်တွေခိုင်မြဲသွားလို့လေကုတုဟိတ်တွေကုတုဟိတ်တွေအဲဒါတော့ဆိုဘယ်တင်တန်းဖွင့်ဖွင့်တင်တန်းတိုင်းတက်တင်လားမတက်တင်ဘူးလားတက်တယ်ပါလေရှင်တက်တင်တယ်လို့ဒါတော့ဆိုတိုက်တွန်းတာပါနော်ဘာဟိတ်တွေခိုင်မြဲစေခြင်းလို့လဲခင်ဗျာကုတုဟိတ်ခိုင်မြဲစေခြင်းကုတုဟိတ်တွေခိုင်မြဲစေခြင်းလို့ပါအခုတော့မရှိလို့ကုတုမှာတက်တဲ့လူတွေကကုဟိတ်တွေခိုင်မြဲနေပါပြီဘာတင်တန်းတိုင်းတော့မရှိဆိုတော့တွေ့ရပါတယ်နော်โอเคပါတင်တဲ့တိုင်းတော့မစလို့ကျွန်တော်ပြပါတယ်တော့မစလို့ကုသိုလ်ဟိတ်တွေခိုင်မြဲနေပါပြီတော့မစလို့เนาะကုသိုလ်ဟိတ်ခိုင်မြဲရင်ကုသိုလ်ဟိတ်ခိုင်မြဲတဲ့အကျိုးရမလားမရဘူးလားရပါရဲ့ရပါပါတော့မစလို့ကဲဒါဆိုဆက်ပြောလိုက်ပါအောင်မယ်ကိလေသာ10ပါးနဲ့85နဲ့မြောက်ဘယ်လောက်ရလဲ950 ဟော
ตันแดนเนบ่าอิสระดามีมีอัตวินตันแดนมาให้จ้าอัตวินตันแดนจะคู่ปองไหลจะคู่เมี่ยวไหลเปล่าล่ะเราอยากเลยท่าง่ายท่าง่ายนี่นะสุดร้อนไม่สุดท่าง่ายกี่ลิตาลูกเปล่าล่ะคุณร้อนไม่สุดจะมีไหมแต่อู้แท้มาชี้อะไรแต่อู้ปองมาพี่ด่าล่ะน่ะอู้ปองมาเอออะไรบูดูด่าดูด่าร้อนไม่สุดเนาะแล้วก็จะเราตีกันละท่าง่ายกี่ลิตาท่าง่ายกี่ลิตาลูกเปล่าในมีไหมท่าง่ายกี่ลิตาดิแต่อู้ปองมาด่าเลยท่าง่ายกี่ลิตาพี่ด่าอิสระดาบิบิตาเนี่ยมาชี้อะไรเปล่าเลยคนเดียร์งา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 พี่มาชี้อะไรเปล่าเลยคนเดียร์งาเดียร์งาเดียร์งาเนี่ยคู่บ่าวมาท่าง่ายกินดีตาพี่ดาพี่บาร์เลยครับเนี่ยแต่ตัวน้องไม่รู้คู่บัดดี้เนี่ยตีดีตีกูยาวาลาไม่ยาวตัวอู้ล่ะยาวาลายาวาลาเนี่ยยาวาลาดูดีเลยดูดีมากเลยเนี่ยคู่ดีน้ำมาดีอิสระดามาหินดาวูตันดาวูนั่นเลยเช็ดพี่พี่พี่บาร์เลยมีเที่ยวเดออิสระมาหินดาราเสียก็พูดเลยอิสระจ้าสุราอิสระจ้าสุรามีตานามาพี่เดสิกุเปล่าไปให้จ้าสุราพี่บ้านตานามาพี่ดาวเปล่าโอเคโอเคอิสระจ้าสุรามีตานามาพี่ดาลีมีตานามาไปให้จ้าพี่บ้านตานามาเนื้ออู้เกะเอ็งเกะอู้เปล่าตอนนี้เอ็งเกะอู้เปล่าตอนสี่เนี่ยเนื้ออู้ป้องเสร็จขามาท่าวายกินดีตาพี่ตัวละมาพี่ตัวอู้ละพี่เดียพี่เดียเอ็งเกะอู้เปล่าตอนสี่ดีเอ็งเกะเนื้อลงตาเนี่ยมายาวดีดีเนี่ยฮัลโหลอิสระตาเนี่ยมาเราชี้เลยแต่แบบไม่ได้เปลี่ยนบ้ามาอันเกี้ยมีอุตมีอะไรคนเนี้ยงานจะชี้ลามันชิวละชี้เลยอันเกี้ยคนเนี้ยงานจะชี้ลามันชิวละชี้เลยไอ้ไอ้เนื้ออู่ปองเนี่ยขยับมาเราพิจารณาเลยท่องมาท่องมาอย่างเนี่ยเราอู่ปองมาพิจารณาเขาเด่นเนื้ออู่ปองมาพิจารณาครับเนี่ยแต่จะดีเอาที่มาที่ไหนเนาะอู่ปองจ้าเลยเสียไอ้แต่อู่เนี่ยเนี่ยไปท่องอ่ะพิจารณาไม่ได้เออไม่เข้าหูกันเนี่ยก็เลยพูดมาไปดูตัวเส้นร้านเลยสุดโอ้โหจ้าเดี๋ยวดูตัวเส้นร้านเลยเสียเออเนี่ยอสาซ่าล่ะกะเลซ่าซ่าไล่ตาโดดีดีแท้หมดอะล่ะเดี๋ยวตั้วสิ้นซ้ํามิดาเสียอะล่ะยอมอะล่ะนูปองมานูปองมา1500ဖြစ်တာဗျာတော့ဆိုတော့ကျွန်တော်ပထမလေးမသိဘူးလေအရွယ်တကူဟာ1500လို့ပြောနေကြပြီမြဲအခုဓမ္မပိစီတို့နူပองมา1500ဖြစ်တယ်ဆိုတော့အခုသိခွင့်ရလားမရဘူးလားရပါတယ်ဆရာရသွားတယ်တော့ဓမ္မပိစီတို့เนาะဟုတ်ကဲ့ပါခင်ဗျာဟုတ်ကဲ့ဒါဆိုဓမ္မပိစီတို့ရဲ့မေတ္တာချိုးပြခင်ဗျာဒီဟာမလားဗောကြာท่องไงอ่ะท่องไงอ่ะสุบีตองนาดิอ่ะอะไรบ่ถ้าบ่ตะอู้ป้องมาตะอู้ถ้าซุอะมา950ไปไปมาแล้วตองมาแล้วคือ950โอ้ยโอ้ยไม่ได้เห็นนะโอเคป่ะโอเคป่ะ950นี่หนุบไหลอู้ตุ๊ดาเลยเปล่าป่ะอะไรอู้ตุ๊ดาเลยเดี๋ยวมาดูโอเคตลอดตีตัวละ1500ไปเอาไม่เห็นนะဟုတ်ကဲ့ဟုတ်ကဲ့အဲ့လိုလေးသိပြရတော့အဲ့လိုဒါဆိုမမမ950ပဲပေးလို့တောင်းတော့အဲ့လိုဟုတ်တော့ဘာကြည့်တယ်ဆက်တောင်းမယ်တော့ပြတ်တောင်းမယ်ဟုတ်ကဲ့ဟုတ်ကဲ့ဒါဆိုရင်ဟိုကလေကျွန်တော်အဲ့စာမျက်နှာ33ရဲ့ကြပြားလေးလည်းကျော်လိုက်ပါတော့မယ်နော်ဟုတ်ကဲ့ဟုတ်ကဲ့ပူကျော်လိုက်ပါတော့ကျွန်တော်အဲ့ဒီနေ့နိုင်ဝက်နောက်ကျသွားလို့လေနောက်ကျရတယ်ဆိုတာဒီကျွန်တော်နောက်ကျတာမဟုတ်ပါဘူးမီးကပြတ်တယ်တော်ပါပြီဆိုလို့ရမီးပြတ်တော့အိမ်မှာအဲ့မှာချိန်တာလုံးဝလိုင်းရချိန်လို့မရဘူးမရတယ်အခုဒါကျွန်တော်ဦးလေးအိမ်မှာလာတင်နေရတာဟုတ်တယ်မောင်ဝါတော့မှလည်းမီးပြက်နေမဟုတ်မီးပြက်တဲ့အပြင်ကိုအဲ့ဟိုဘာလဲဒီပါဝါပန့်နေအဲ့ဟိုဘာလဲ wifi နဲ့ချိန်လို့လုံးဝမရဘူးမရတော့ကျွန်တော်မှနိုင်ဝက်လောက်ကြွားတော့မရှိဘူးအဲ့ဒါကျွန်တော်ဦးလေးမှာဒါတင်တာပါဒီတော့မရှိလို့နော်တော့မရှိလို့မပြက်ရှင်းလို့ပါတော့မရှိလို့နော်ဘာပြောဟိုကျွန်တော်တော့မရှိလို့ဟာလားအဲ့ကုနာအတင်းကိုတိုးရှိသွားတယ်ဆရာဒီမိတ်ဆို1500မိသွားဟာဟုတ်ကဲ့ပါခင်ဗျာဟုတ်ကဲ့ပါဟုတ်ကဲ့ဝမ်းသာပါတယ်ခင်ဗျာဝမ်းသာပါတယ်ဘာပြောအထူးအသိလေးရှိတာကျွန်တော်လည်းဝမ်းသာတယ်လေတော့မရှိလို့နော်အဲ့ဆိုတော့မဆိုစာမျက်နှာတော့ဟုတ်ကဲ့9ဘုံရော9ဘုံရော1500ရောကတော်တော်လေးကျိုးရှိပါလေဆရာဟုတ်ကဲ့ပါခင်ဗျာကျေးဇူးတင်ပါတယ်ခင်ဗျာကျွန်တော်လည်းလေအဲ့လိုရှင်းပြမဲ့အချိန်မှာမလေအဲ့လိုဖြစ်တော့ကျွန်တော်တော်လေးလှုပ်ခတ်သွားတယ်ဆရာစိတ်ကလေပုတုစင်နော်ပုတုစင်ကလှုပ်တယ်နော်ဆရာမဆိုဩမှန်တယ်တကယ်မှန်တော့တစ္ဆာစကားကျွန်တော်မှန်တာကိုပြောတော့ဩစိတ်ကလှုပ်ရှားသွားတယ်ဩကျန်ငါကောင်းမှုကုသိုလ်လုပ်ဖို့တော့မှအတောက်ရှက်ကပေါ်တာပဲအများကိုနားလည်အောင်နော်ပြောဖို့တော့တော့ချက်ပေါ်တာပါလားလို့အဲ့ဒီဟာလေးဝင်သွားကျွန်တော်မေတ္တာဟာကင်သိလားမကင်သိဘူးလားအနည်းမှလည်းကင်သိတယ်တော့မရှိသူတော့ကောင်းလို့เนาะအဲဒီတော့မရှိသူဒေါသရဲ့စိုးပြင်းနဲ့ခန္ဒီကောင်းကျိုးကိုစတင်မှဖြစ်ပါတယ်တော့မရှိသူတော့ကောင်းလို့စာမျက်နှာ36သာမျက်နှာ36ကနှစ်ပိုက်ကိုတယောက်ပူဇော်ပေးပါလားခင်ဗျာပူဇော်ပါမယ်ရှင်
ဟုတ်ကဲ့ပါခင်ဗျာဟောတာဖြစ်ချင်းစိုးဖြစ်စင်ကျင်ပေါ့ဟုတ်လားအဲ့လားဆရာဟုတ်တယ်နော်ဟုတ်အဲမဟုတ်36မေတ္တာဘာဝနာပွားများပြီးပုဂ္ဂိုလ်သည်ဆိုတာလေမေတ္တာဘာဝနာပွားများပြီးပုဂ္ဂိုလ်ကဟုတ်ကဲ့ဟုတ်ကဲ့ဟုတ်ကဲ့မေတ္တာဘာဝနာပွားများမိပုဂ္ဂိုလ်သည်မေတ္တာဤစัจ ջ ပဲဒေါသကိုပယ်၍တိခါစိတ်မွေးရန်လိုသည်ဒေါသသည်ပူလောင်၍မေတ္တာသည်အေးမြကာစัจ ջ ပဲဖြစ်ပါသည်အပူရှိလျင်အေးမလာနိုင်သလိုဒေါသရှိလျင်မေတ္တာမလာနိုင်ပါအပူငြိမ့်သက်မှအေးဖြစ်ပေါ်နိုင်သလိုဒေါသကိုအပြည့်မြင်ပယ်နိုင်မှမေတ္တာဖြစ်ပေါ်လာနိုင်သည်ဟုတ်ဆရာဆက်ပြောပါရတယ်ရတယ်အဲ့ဒါလေးပဲကျွန်တော်အရင်ရှင်းပြမယ်နော်ဟုတ်ကဲ့မေတ္တာဘာဝနာပွားများမြဲပုဂ္ဂိုလ်ဟာတဲ့မေတ္တာရဲ့ဆန့်ကျင်ဘက်ဒေါသကိုဘာလို့ရမှာလဲပယ်ရမယ်တဲ့နော်ပယ်ရမယ်တဲ့အဲ့ပယ်ဖို့အတွက်ဘာစိတ်မွေးရမလဲသီခနဲ့စိတ်မွေးဖို့လိုလားမလိုလားစိတ်မွေးရပါမယ်ထစ်ကနေဒေါသဖြစ်ထစ်ကနေဒေါသဖြစ်တာသီခစိတ်ရှိလို့လားမရှိလို့လားမရှိလို့ပါရှိလို့ပါအဲ့တော့သီခစိတ်ကိုမွေးရလို့လဲဆိုတာမြင်တတ်လိုက်ပါတော့မရှိသေးဘူးတော့ကောင်းလို့နော်သောတာဘယ်လိုလဲဘာလို့ဘာစိတ်လေးမွေးရမလဲသီခံစိတ်မွေးရလို့ပါတယ်เนาะတော်မစီလို့ဟောဒေါသဒီပူလောင်ရွေးတဲ့မေတ္တာဒီအေးမြတယ်တဲ့ကဲဒေါသကိုဘာနဲ့နိုင်လဲမီးနဲ့နိုင်လားမနိုင်ဘူးလားဒေါသကိုဘာနဲ့နိုင်လဲမီးနဲ့နိုင်လားမီးနဲ့နိုင်ပါလေမေတ္တာကိုဘာနဲ့နိုင်လဲရှင်နဲ့နိုင်ပါလေเนาะရှင်နဲ့နိုင်ရေเนาะဒေါသဒီပူလောင်ပြီးတော့မေတ္တာဒီအေးမြကစန့်ကျင်ဘက်ဖြစ်တယ်တဲ့အပူရှိလေအေးအေးလာနိုင်လားမလာနိုင်ဘူးလားမလာနိုင်ဘူးတော့အေးအေးမလာနိုင်သလိုဒေါသရှိနေလေမေတ္တာလာနိုင်ပါမလားဒေါသဖြစ်နေတဲ့အချိန်မှာမေတ္တာဝင်နိုင်ပါမလားမဝင်နိုင်ပါဘူးဝင်နိုင်ဘူးဒါထင်ရှားပြီးသားသိပြီးသားပဲနော်အပူငြိမ့်သက်မှအေးအေးဖြစ်ပေါ်လာနိုင်သလိုတဲ့ဒေါသကိုအပြည့်မြင်ပယ်နိုင်မှမေတ္တာဖြစ်ပေါ်လာနိုင်ပါတယ်လို့တော့ဒေါသကိုဘာလို့ပယ်ရမလဲအပြည့်မြင်မှဒေါသရဲ့အပြည့်ကိုမြင်မှဘာဖြစ်လဲပယ်နိုင်ပါတဲ့နော်ဒေါသရဲ့ဘာကိုမြင်ပါလေအပြစ်ကိုပုံမှန်မြင်ပါပြိုင်ပါပယ်တိုင်းမှာဘာကိုဖြစ်ပေါ်လာနိုင်မလဲမေတ္တာဖြစ်ပေါ်လာနိုင်တယ်ဖြစ်ပေါ်လာနိုင်တယ်ဖျားပေးတော့အနာယူနီလေးတယောက်ပူဇော်ပေးပါအမြဲဒေါသထွက်သူကိုမေတ္တာပွားခြင်းအမြဲဒေါသမထွက်ခြင်းဖြင့်အနိုင်ယူရမည်နှစ်အကျင့်မကောင်းသူကိုအကျင့်ကောင်းခြင်းဖြင့်အနိုင်ယူရမည်သုံးနှမျောစင်းတဲ့သူကိုပေးကမ်းခြင်းဖြင့်အနိုင်ယူရမည်လေလိန်ညာပြောသူကိုအမှန်ပြောခြင်းဖြင့်အနိုင်ယူရမည်ဟုတ်ပါတယ်ဖះပေးတဲ့အနိုင်ယူဒီဘလောက်ကောင်းလဲအမျက်ဒေါသထွက်နေသူကိုသူ့ပေါ်သူ့အမျက်ထွက်နေမယ်ကိုကသူ့ဘာပဲပို့ရမလဲမေတ္တာပဲပို့ရမယ်မေတ္တာပဲပို့ရမယ်နော်သူ့ကျဲတော့ဒေါသထွက်နေပါစေသူ့ဘာဖြစ်လဲမေတ္တာပဲအမျက်ပို့ရမယ်အမျက်ဒေါသသူ့ထွက်လို့ကိုအမျက်ဒေါသထွက်တယ်ဆိုရင်ကိုရှုံးမလားမရှုံးဘူးလားဆုံးပါတယ်ရှုံးသွားတယ်တော့မရှိနော်နောက်တစ်ခုကပါလေအချက်မကောင်းသူကိုအချက်ကောင်းခြင်းဖြင့်အနိုင်ယူရမယ်ဆိုသူအချက်မကောင်းပြီမယ်ကိုကပါဖြစ်လေအချက်ကောင်းတဲ့စိတ်ကိုမွေးရမယ်တော့မရှိဘူးနော်နောက်နှမျောစင်းတဲ့သူကိုပါဖြစ်လေပေးကမ်းခြင်းဖြင့်ပါဖြစ်ရမလဲအနိုင်ယူရမယ်တဲ့ဟောလိင်ညာပြောသူကိုအမှန်ပြောခြင်းဖြင့်ပါဖြစ်လေအနိုင်ယူရမယ်တဲ့တော့မရှိဘူးနော်ဒါဆိုရပါပြီတော့မရှိဒါဆိုရင်ဒေါသဖြစ်ခြင်းဆိုးဖြစ်စေခြင်းပုံလေးတယောက်ပူဇော်ပေးပါပူဇော်ပေးပါမယ်ဟုတ်ကဲ့ဟုတ်ကဲ့အသုံးပြီးပူဇော်လိုက်ပါနော်ဟုတ်ကဲ့ဒုဋ္ဌောဓမ္မနာပတ္တတိအမျက်ထွက်သူဒီအကြောင်းကိုမမြင်နိုင်ဒုဋ္ဌောအဋ္ဌန္နဇာနာတိအမျက်ထွက်သူဒီအကျိုးကိုမတိမမြင်နိုင်ဒေါသအမျက်ထွက်သူဒီအကြောင်းအကျိုးအကောင်းဆိုးတို့ကိုမဝေဖန်နိုင်သဖြင့်နံပါတ်၁ရှေးဥစွာမိမိကိုယ်ရောစိတ်ပါပင်ပန်းဆင်းရဲရခြင်းနံပါတ်၂သူတစ်ပါးကိုလည်းဆင်းရဲဒုက္ခရောက်အောင်စိတ်ဖြင့်ကြံစည်ခြင်းယုံရင်ကြံတဲ့နာမခံသာသောစကားများနှုတ်ဖြင့်ပြောဆိုခြင်းဒိုင်ယာအနာတရားဖြစ်အောင်ပေးပြပစ္စည်းအောင်ကိုပြင်းပြီးလုပ်ခြင်းနံပါတ်3မပြင်းမတိုက်သည့်ပုဂ္ဂိုလ်များကိုပြင်းမမိတတ်ခြင်းနောက်ဆုံးတွင်အလွန်ဝင်လေသောအဖြစ်ကြီးများကိုကျူးလွန်မိ၍အပင်ငယ်ရဲကြောက်ရွံ့တတ်ခြင်းတို့ကိုစင်ကြင်နှလုံးသွင်းရပါမည်ဟုတ်ကဲ့ပါခင်ဗျာတို့မရှိဘူးနော်ဒေါသဖြစ်ခြင်းရဲ့စိုးပြစ်ကိုစင်ကြင်ရမယ်တဲ့နော်စင်ကြင်ဆိုမှာအမြတ်ထွက်တဲ့သူကအကြောင်းဆိုတာ तू ခွဲခြားနိုင်လားမခွဲခြားနိုင်ပါဘူးအကျိုးကိုခွဲခြားနိုင်လားအခွဲကြနိုင်ပါဘူး။အဲ့အပြက်ဒေါသထွက်နေတာအကြောင်းအကျိုးသူမခွဲခြားနိုင်တော့ဘူးတဲ့တော့မရှိဘူးနော်။ဒီဟာအကြောင်းဒီဟာအကျိုးအကောင်းအဆိုးအမှားမှန်ကိုသူဝေဖန်ပန်းချနိုင်ပါတော့မလား။မဝေဖန်ပန်းချနိုင်တော့ဘူးတဲ့။အဲ့လားရှင်းဦးဆိုတာမိမိကိုရောစိတ်ပါပြင်းပြင်းဆင်းရဲတယ်တဲ့။ဟုတ်တယ်လေတော့ဒေါသထွက်လို့ရှိရင်ကိုရင်ဆင်းရဲလားမဆင်းရဲဘူးလား။
ဒီမှာကိုကြီးစိတ်ရဲတယ်တော့မစို့အဲတော့မစို့ကျွန်တော်ဥပပြောပါဒီမှာဗားလေးဟာထည့်ပြပြောမယ်ဒေါသထွက်တဲ့သူဟာဒေါသထွက်နေတဲ့အချိန်မှာအရင်ဆုံးကရုပ်နဲ့ဒေါသထွက်တဲ့ရုပ်နဲ့တူတော့လားမတူပါဘူးရုပ်ရည်ပျက်စီးသွားလားမပျက်စီးသွားဘူးလားပျက်စီးသွားပါပျက်စီးသွားတယ်ရုပ်ရည်ပျက်စီးသွားတယ်เนาะဆရာတော်တပါးဟောလာတယ်ယခုဘုရားပြစ်ဆုံးပါပါတယ်ပျက်စီးအောင်မကအောင်နောက်တန်တရားမှာလည်းရုပ်ရည်စီးရုပ်ရည်ကဘာဖြစ်လဲရုပ်ဆိုးတဲ့ဘုရားကိုရတယ်ဒေါသကြီးတဲ့ပုဂ္ဂိုလ်ကတော့မစို့နော်သောတာအားကြီးတဲ့သူကပစ္စုပ္ပန်မှာလည်းရုပ်ရည်ပျက်စီးတယ်။နောက်တန်တရားမှာလည်းဘာဖြစ်လဲ။ရုပ်ရည်ပျက်စီးပါတယ်တော်မရှိလို့။ရုပ်ချောခြင်းလားရုပ်ဆိုးခြင်းလား။ချောခြင်းပါတယ်။ချောခြင်းတယ်ဆိုရင်ဘာစိတ်ကိုပယ်ရမလဲ။သောတာ။မေတ္တာစိတ်ကိုမွေးရမယ်။ဟုတ်ကဲ့။သောတာစိတ်ကိုပယ်ရမယ်။မေတ္တာစိတ်ကိုမွေးရမယ်။ဟုတ်လား။ဘာကိုပယ်ရမလဲ။သောတာစိတ်ကိုပယ်ရမယ်။နော်။ဟော၊သူတပားကိုလည်းဆင်းရဲဒုက္ခရအောင်စိတ်ဖြစ်ကြံစီလားမကြံစီဘူးလားသောတာ။ကြစီပါတယ်ဟာလာယုံရင်းကြမ်းတတ်တဲ့ဟာလာဒေါသဖြစ်တဲ့ချိန်မှာယုံရင်းကြမ်းတဲ့နားမခံတဲ့စကားတွေရောပြောနိုင်လားမပြောနိုင်ဘူးလားနှုတ်ဖြစ်ပြောနိုင်ပါဘူးပြောနိုင်တယ်ဟာလာနောက်တစ်ခုကလည်းဒါရအနာတရားဖြစ်အောင်သိကျပြက်စီအောင်လဲကိုဖြစ်ပြုလုပ်နိုင်လားမပြုလုပ်နိုင်ဘူးလားပြုလုပ်နိုင်ပါတယ်ပြုလုပ်နိုင်တယ်တော့သူတစ်ပတ်စားအသက်ကိုတတ်တယ်ဆိုတာဒေါသမပါပဲနဲ့တတ်လို့ရပါမလားမရပါဘူးမရဘူးတော့မရှိသူတော့ကောင်းနော်ဒါကြောင့်ကျွန်တော်တို့ရောမရှိသူတို့ကောင်းလို့အနေနဲ့ဟာလာမေတ္တာကိုလက်ခံထားပြီးဒီဒေါသစိတ်တွေကိုဟာလာကာယကံဝစီကံမနောကံသုံးပါးလုံးမှာထိရမှာလားမထိရဘူးလားခင်ဗျာထိရပါမယ်အပြောလွယ်တယ်လုတ်ခတ်တယ်နော်တို့ရောမရှိလို့အပြောကတော့လွယ်လွယ်လေးအခုကျွန်တော်ပြောရတာတကယ်ချင်းဖို့ကြတော့လွယ်လားခက်လားခက်ပါတယ်ခင်ဗျာခက်တယ်ဒါပေမဲ့အချိန်ယူရမှာစရာအချိန်ယူရမှာအာကတ်တာပေါ့အလေးအချင်းတို့ရောမရှိလို့နော်အလေးအချင်းယူရမယ်တို့ရောမရှိလို့နော်အလေးအချင်းယူရအောင်တို့ရောမရှိလို့ကျွန်တော်လည်းလေအမှန်တရားဒေါသကြီးတာသိလားအဲ့ဟိုအဲ့လိုချွေးကြုံဒေါသဖြစ်တာလို့ဖြစ်လိုက်ဒေါသဖြစ်တာဒါပေမဲ့အခုမနေ့အခုဆိုရင်လေတတိကိုပြပြကတ်ပြီးတော့ဩဒါမကောင်းပါလားအကုတုပါလားတတိပြပြကတ်ပြီးတော့လေစေချင်နှလုံးသွေးရတယ်တော့မရှိလို့အရန်ကိုကျေးဇူးတင်တယ်ဆရာမကြီးကိုလေဆရာမကြီးကကျွန်တော်ဒီဟာလေးသိခိုင်းလိုက်တာကျွန်တော်ဒါကိုပြန်လေ့လာပြီးတော့ဩကိုတိုင်ပြင်ရမှာပါလားဆိုတော့အတော်ဝေကဒီဟာရတော့လားသင်တန်းမှုဆရာမကြီးကြီးရတယ်ရှင်းဆုံးခိုက်ကတော့ပြီးကြတော့ပါတယ်ဆရာမကြီးကျေးဇူးတွေပါနော်ဆရာမကြီးကျေးဇူးကြောင့်တော့မရှိလို့ဟိုကျွန်တော်ဓမ္မနဲ့ကျေးဇူးဆက်ခွင့်ရနေတာဆရာမကြီးရဟလာတိုင်းလိုကြောင့်တရားကြံလေးလာခွင့်ရလားမရဘူးလားရပါဘူးလေးလာခွင့်ရတော့အခုတိုင်းကိုတိုင်းပြင်ရမှာပါလားဆိုတော့အတိဝင်သွားလားမဝင်သွားဘူးလားဝင်သွားပါတယ်ဝင်သွားတယ်ဒါမှမဟုတ်သူတော်ကောင်းလို့နော်နောက်တစ်ခုနံပါတ်3မပြင်းမထိုက်တဲ့ပုံကူတွေကိုပြင်းမမိလားမပြင်းမမိဘူးလားပြင်းမမိပါတယ်ပြင်းမမိပါတယ်တချို့တွေတော့သားသမီးတွေနေဒေါသကြောင့်မိဘကိုပြန်လုတာတော့ရှိလားမရှိဘူးလားရှိတယ်ရှိပါတယ်။အော်အရင်ကြောက်ဖို့ကောင်းတာတော့မရှိသူတို့ကောင်းလို့နော်။အရင်ကြောက်ကောင်းတာနော်။အဲ့ဒေါသအမြင်နဲ့ကြောက်ဖို့ကောင်းတာ။ဒါကြောင့်မပြင်းမထိုက်တဲ့ပုံကူတွေတော့ပြင်းမနိုင်တယ်တဲ့ဒီဒေါသတရားကြောက်ဖို့ကောင်းလားမကောင်းလားခင်ဗျာ။ကြောက်ဖို့ကောင်းပါတယ်။ကောင်းတယ်။ဒါတော့ဒီဒေါသတရားကိုကျွန်တော်တို့ဝေးပြူရမှာလားပယ်သတ်ရမှာလား။ပယ်သတ်ရမှာ။ပယ်သတ်ရမှာ။ဟုတ်လား။နောက်ဆုံးတွင်အော်ကျွန်တော်တို့အဲ့ဒေါသကိုအခုရောစေကျွန်တော်တို့ကတကယ်တော့အပြစ်ပြက်ပယ်ဖို့ကြတော့ဘယ်အစ်မပယ်နိုင်ပါလဲ။တဏ္ဍာမီအနာဂံ။အနာဂံ။အနာဂံပယ်နိုင်ပါ။ဒါပေမဲ့တစ္ဆာရွှေစီဆရာတော်ကဗာပြောထားလဲဆိုဒေါသကိုတဲ့မေတ္တာနဲ့ပယ်ဖို့ရပါတယ်တဲ့ခိတ္တခဏပယ်ဖို့เนาะဒါမှမဟုတ်ဆိုเนาะဒီမှာလာပါမယ်ဒေါသတွေပယ်ပြီးလीเนาะဒေါသကိုဗာပြည့်လဲမေတ္တာနဲ့ပယ်လို့ရပါတယ်တဲ့ဒါမှမဟုတ်ဆိုเนาะမေတ္တာနဲ့ပယ်လို့ရလားမရဘူးလားမေတ္တာဘောကမေတ္တာပို့နေတဲ့အချိန်မှာအေးချမ်းလားမအေးချမ်းဘူးလားအေးချမ်းပါတယ်ဖြစ်ရတယ်ဒေါသဖြစ်နိုင်လားမဖြစ်ဘူးဒါမှမဟုတ်ဘူးเนาะအဲ့တော့ဒီနံပါတ်3အချက်လေးရောရှင်းလားရှင်းပါတယ်ရှင်းပါတယ်အဲဒါဆိုတော့ဝိသမဒေါသကဆိုတာပြူဇော်ကြည့်ပါဦးကြပြာလေးတော့ကိုယ့်ပူဇော်လိုက်တော့ပဲဆိုတော့အခြေကျော်ဒီတော့နောက်ကြပါလို့နော်ကြပြာလေးမပူဇော်တော့ဘူးနော်ဝိသမဒေါသကတဲ့ပေးလာပြီးဆိုချိုးများမှာတဲ့အဲတတဝါများအားဘာဖြစ်လဲတတရကအဲတတရကလက်တပ်ပြီးအယောက်စီချင်းကမ္ဘာလောကကြီးကမ္ဘာလောကကြီးပြည့်စုံခြင်းဖြစ်နေတယ်ဝိဘင်းနာမီယောဝေဘုရားတော်ကြီးဖြစ်နေတယ်ဖြစ်နေနိုင်ပါတယ်တဲ့တော့ရှင်သူတို့ကောင်းလို့နော်ဒါဆိုတော့ဘာဖြစ်လို့ကျွန်တော်တို့ဒေါသတွေအားကြီးလာရင်ဘာကတ်ဆိုင်နိုင်လဲတတန်ဒရကတတန်ဒရကရတ်နှပ်ပြီးနေဆိုင်နိုင်တယ်ဒါကြောင့်ကျွန်တော်တို့ဒီအချိန်မှာဒေါသတွေအားကြီးတဲ့အချိန်မှာကျွန်တော်တို့ကမေတ္တာနဲ့ပွားမလားမပွားဘူးလားကျွန်တော်တို့ဘာဖြစ်လို့ကပွားပါပွားပါမယ်တော့တော့ရှင်တော့ဒါဆိုရင်ဘောဟတွေအားကြီးလာရင်ဘာကတ်ဆိုင်မလဲဘောဟအားကြီးလာရင်ဘာကတ်ဆိုင်လဲအဲ့မသိကြဘူးလားရောမစီတို့အစာငက်ပြီးလဲဗျာ
โมหะอาชีได้ยอกะตระกะไซเดยอกะตระกะไซเดเฮ้ยเราไม่รู้อะกูเจอรู้กะล่ะโควิด19ยอกะซะยอกะตระกะหุล่ะไม่หุล่ะหุบ่าเด้อะบาริอาชีดาลุเลโมหะริอาชีดาลุอะมาอะแมอะกาวอะซูอะจองจูโหวบันบ้าชะไหนจ่ารอล่ะบ้าชะไหนหุล่ะเตียริอาทุเรปุกกูริอะเน้ล่ะล่ะไม่เน้ล่ะหุล่ะเนี่ยล่ะเนี่ยล่ะคือจ้ะไอ้โมหะนี่อาชีลายเนี่ยโยคันตระกะไส้เด้เนี่ยปัดทาบาร้อมิสุโธตะอาชีลายตัตตระกะไส้เด้โลภะอาชีลายบากะไส้เด้โลภะอาชีบากะไส้เด้โลภิกะโลภิกะโลภิกะเด้โลภิกะตระกะสุดะแม้หมู่เข้ามาบี้นี่ไส้ออกมาဖြစ်ပါတယ်တော့ဒါဆိုโลภะนี่လည်းအနည်းအောင်ချင်းရမလားမချင်းရအောင်လားအလိုနည်းအောင်ချင်းရမလားမချင်းရအောင်လားจริงอ่ะบาเมจริงอ่ะเบ้น้อมิสุรเราจะรู้ว่าโลภะโทสะโมหะอภิชิล่ะไม่ชิล่ะปุถุชนเนี่ยใช่ป่ะเนี่ยปิ่บอลายบาได้แท้อ่ะเบ้โหลจารย์น้อมิสุรบอกแค่นี้มีตาปัญญาเนี่ยแท้อ่ะเบ้อายุสงสติปัญญาเนี่ยแท้อ่ะเบ้สติกัดไล่ผิดในโลภะเสกนี้ปอมมาแล้วตริกัดไล่โอ้ดิโลภะเสกเนี่ยกุตุล่ะอกุตุล่ะอกุตุโหลเสกจริงติดกันเนี่ยชิดโดมล่ะนอกส่งมล่ะนอกส่งอ่ะนอกส่งตัวมาบ่โทสะผิดในดีใจเบ้โอ้ดิโดธาสิกลีอ่ะอากุโตบาล่ะง่าโหบ่ก้าวจูปูจูนี่ไปมาบาล่ะลูกเสียเจนไล่ไอ้โดธาโหชิดโดมล่ะนอกส่งมล่ะนอกส่งนอกส่งนอกส่งบาเลยตริปัญญาเนี่ยแท้ยามเนาะเจนรุกูลรอเซนมาบาเนี่ยแท้ยามเลยตริปัญญาเนี่ยแท้ยามเลยดอมิสิตัวก้าวโนเนาะมิตรโดธาก็တော့มิตรตาเนี่ยเลยแท้ลุยาบาดอมิสิเนาะมิตรตาบัวบีแท้ลุได้ยาบาเด้เอ้อถ้าซุสามัญตา30คนมาโดธา3ปูเตียวปูซอบีบาโดตา3မျိုးတင့်ဝိတိတ်ကမဒေါတာကာယကံဝတိကံတို့၌လှူရှားထကြွလာသောဒေါတာနှင့်ပြိယုဌာနဒေါတာမနောကံ၌လှူရှားထကြွလာသောဒေါတာ3အနုတယဒေါတာခန္ဓာကိုယ်အစဉ်တွင်မက်ဖြစ်မပယ်တရားသိသည်များကိန်းဝန်နေသောဒေါတာဟုတ်ဟုတ်ကဲ့ပါတော့မရှိဘူးเนาะဒါဆိုရင်ဒေါတာပယ်ဒီ3မျိုးတယောက်ပူဇော်ပေးပါအောင်ခင်ဗျာတွဲပူတွဲရှင်းရပါမလို့သောတာပေဒီ3မျိုးဒါစေသတင်္ဂပဟံအခိုက်တပေဒီဝိတေကမဒေါသကမဒေါသကိုတိလဖြစ်ပေရာဒီဘန်ဟိဝိကံဝိကံပနာပဟံကံပနာပဟံသင်္ကြကြပေဒီပရိယုဌာနဒေါသကိုမဟေကောကုသိုလ်မေတ္တာဘာဝနာဖြင့်ပယ်ရသည်နဘတ်သောမုစိတပဟံအမိဖြတ်ပယ်နည်းဒုတိယဒေါသကိုမေကုသိုလ်အနာဂါမိမေဖြစ်ပယ်ရသည်ဒီကြောင့်တေတ္တာဘာဝနာပွားခြင်းများပူများခြင်းသည်ပရိယုဌာနဒေါသမရှိတော့ဒီတဲ့နိုင်ခြင်းဖြင့်ဝိတေကမဒေါသမာမိတို့များမဖြစ်နိုင်တော့ပါဟုတ်ကဲ့ပါခင်ဗျာဒါမျိုးဆိုဒါဆိုရင်နံပါတ်1ကိုဒေါသ3မျိုးနံပါတ်1ဒေါသ3မျိုးထဲကနံပါတ်1ဝိတေကမဒေါသကိုနံပါတ်1တေကပဟံတဲ့ပယ်လားမပယ်ဘူးလားပါတယ်တေကပဟံဆိုတာအခိုက်တန့်ပယ်တာเนาะတို့အမေစုတို့ဝိတေကမဒေါသကိုတဲ့ကာမကုသိုလ်သီလဖြင့်ပယ်လို့ရလားမရဘူးလားရပါတယ်ရပါတယ်ဝိတေကမဒေါသဒီကာယကံဝစီကံတို့၌လှုပ်ရှားထားကြွလာသောဒေါသဟုတ်လားမဟုတ်ဘူးလားဟုတ်ပါဘူး။ဟာရကံဝစီကံတို့၌လှူရှားထားကြတာဒေါသ။ကျွန်တော်သီလဆောက်လိုက်ရင်သီလဆောက်တာဒီကာယကံဝစီကံကိုထိန်းတာဟုတ်လားမဟုတ်ဘူးလား။ဟုတ်ပါလေပါ။ဟုတ်ပါရဲ့ဆရာ။အဲဒါကြောင့်ဝိတေကမနော်တတိကပန်ဆိုတာဝိတေကမဒေါသကိုကာမကုသိုလ်သီလဖြင့်ပယ်ရမည်ဆိုတာနားလည်လားခင်ဗျာ။နားလည်ပါ။နားလည်ပါရဲ့ဆရာ။နောက်ပရိယုဌာနဒေါသတဲ့မနောကံ၌လှူရှားထားကြလာသောဒေါသ။ဟလာမနောကံ၌လှူရှားလာထားကြွလာတော့ဒေါသကိုတော့အချင်းကြကြပြေဖို့အတွက်ဘာနဲ့ပြေရမလဲမဟာကုကုတို့ဆိုတဲ့ဘာဝနာနဲ့မေတ္တာမနပြေပြေရတဲ့ပြေရမှာဖြစ်ပါတယ်တော့မရှိတော့ပရိယုဌာနဒေါသကိုမဟာကုကုတို့ဘာဖြစ်လဲမဟာကုကုတို့မေတ္တာဘာဝနာဖြစ်ပြေရမှာဖြစ်ပါတယ်အဲ့ဒါဘယ်လိုပဲပြေတယ်ဟုတ်လားဆရာဆက်မွားရဆက်အဲဟုတ်တယ်မဟာကုကုတို့ဆိုတာဆက်ရောက်သွားတာဟုတ်ပါတယ်ခင်ဗျာဆရာဆက်ဒါပေမဲ့တော့မရှိဆိုကျွန်တော်တို့ကဇန်အစ်စ်မရောက်ပင်တော်ညာလေမေတ္တာဘာဝနာကိုပွားများလာတဲ့သူကအေးချမ်းလာလားမအေးချမ်းလာဘူးလားအေးချမ်းလာတယ်အေးချမ်းလာတဲ့တော့ကြောင့်ပေးနိုင်တယ်ဗျာဒါပေမဲ့ဇန်ထဲမှာသာအခြေချချပေးနိုင်တာပေါ့လေဟုတ်လားဇန်ထဲမဟုတ်ရင်တော့ခိတ္တခဏပြတော့ပေးနိုင်လားမပေးနိုင်ဘူးလားပေးနိုင်ပါတယ်ဒါပေမဲ့ဇန်ထဲကျတော့အခြေချပေးနိုင်လားမပေးနိုင်ဘူးလားပေးနိုင်တာပေါ့ပို့ပြီးပေးနိုင်တာပေါ့တော့မရှိသူတော့ကောင်းလို့နော်နောက်တစ်ခုကပါလေအနုတယဒေါသခန္ဓာအစဉ်အဲခန္ဓာအစဉ်တွင်မဖြစ်မပယ်တဲ့မပယ်တဲ့သေးရသမျှ
กเวนี่โดดอดาเลยโดไม่ใช่เนาะล่ะเอ้าตะมุขเสียปันอี้เป็ดไปเลยอดุญาเอ้อดิยาอริยาผิดได้โดดาไม่เป็นได้หูเนาะเบ้เส้นมาซะไปได้นาคเอ้อเอ้าพี่อ่ะเบ้โดไม่ใช่เนาะอนาคันอเส้นยอกมาโดดาซะไปดิโดไม่ใช่เนาะโดดาบันโดดาไปล่ะไปครับเออตะกร้าโดดาไปล่ะไปครับเป็นแล้วเนี่ยตะกร้ากันดิโหเจอรู้ก็เลยโหอ่ะโปโลขอไปสรอะยาจ้างๆเนี่ยดอดาเราไม่ชื่อหรอกเนาะเนาะอดุติยะดอดาเราไม่ชื่อหรอกบ่เนาะไม่ชื่อเนาะเออดุเนาะเราไม่ชื่อเนาะแล้วสรอดุติยะดอดาโกมักกุตุอนาคามิมักผิดบ่ผิดเลยเปยมาผิดบ่ได้เด้โทษจังเมตตาปัวเมียเช่นดีปัวเมียเช่นดีเด้ปริยุทธานะดอดาไม่ผิดอ๋อเท่งๆไหนเช่นผิดวีติกะมะดอดามามีโตเมียไม่ผิดล่ะไหนดอบ่าเด้แล้วสรตะแช่ข่มตะแช่เป็ดผิดตัวล่ะไม่ผิดตัวอูล่ะပါဖြစ်သွားတယ်တော့မရှိသူတော့ကောင်းလို့เนาะဒါကဒေါသဆိုးကျိုးစစ်ချင်းတဲ့ခါမှာကျွန်တော်စဉ်းစားမိတော့မရှိသူတို့အဲ့ဒေါသအားကြီးလာတဲ့ပုံကွာလေဒေါသဆိုးကျိုးမှာကျွန်တော်စဉ်းစားမိတာအဲ့ဒေါသကြောင့်ကိုယ်စည်းစိမ်ရောပျက်စီးနိုင်လားမပျက်စီးနိုင်ဘူးလားပျက်စီးနိုင်ပျက်စီးနိုင်တယ်เนาะမိသားစုရောပျက်စီးနိုင်လားမပျက်စီးနိုင်ဘူးလားပျက်စီးနိုင်ပါတယ်ပျက်စီးနိုင်တယ်เนาะဒေါသကြောင့်ပျက်စီးနိုင်တယ်ဒါကတော့မရှိသူတို့အဲ့ဒေါသကြောင့်ကိုယ်အချွေရိုင်နေရောနေနိုင်လားမနေနိုင်ဘူးလားแน่ว่าแน่ตัวไหนเนี่ยฮะล่ะเบ้ก้องสวยก้องเบ้สวยดิวช่างขวาไหนล่ะไม่ช่างขวาไหนอูล่ะตองว่าช่างขวาไหนเนี่ยดอดาเนี่ยซูจูดิเบ้เนาะไม่ใช่เนาะแล้วซ้อไอ้ดอดาจ้าวเบ้ดาวจ่าไหนเลยมะเย้กูดาวจ่าไหนล่ะไม่จ่าไหนอูล่ะเอ้าเจอเราดอดาขึ้นมาเสร็จดอดาเนี่ยซูจูกูสิญญ์พี่တော့ดอดาอะเป็ดกูเหยียบมาบ่ลงไหนมาเลยเป่ไหนมาเป่ไหนมาเป่ไหนมาน้าเลยล่ะครับเนี่ยน้าเลยมาတော့ပြောတာမြန်ဒီလားခင်ဗျာမြန်ပါဦးရမှာလိုက်နေပါလေစိတ်လေးမြန်ဒီလို့လေစိတ်မြန်ဒီလားဟုတ်ကဲ့ပါခင်ဗျာဟုတ်ကဲ့ဟုတ်ကဲ့စိတ်မြန်ဒီလို့အရမ်းမြန်ဒီလားလို့အဲဆိုရင်ဒေါသကူပဲမေတ္တာကြွယ်ခင်ဗျာလေးပူဇော်ကြည့်ပါဦးတော့မေဆုရယ်အင်းယောယောထဲတွင်သဘောဝင်အရှင်ကိုလည်းရိုက်တတ်သည်အဖို့တမ္နာတမ္ပတာသို့သွားတတ်လေသည်နေအင်းကိုပါမိကျုံသာကြောင့်သွားလေသည်သူတို့ဒီသွားသိသည်တဘောတဘောတော့တော့ကဲ့အင်းချင်းချင်းရည်စားတဲ့အာအာနဲ့နေတဲ့တန်တီသူတော်ကောင်းကောင်းအာမေကတော့ရဲ့စီနေတီဒီစေတိတ်မီယာယာနဲ့နာမည်နာပင်ပန်ဒီဒေါတာရဲ့လူကိုယ်ကျက်အတက်ဆက်ပါဆုံးသေးဒီดอดาโตบงมะกองตองตวนชุมนัยยะดอดาคงเนมิตรายวยสะเกเอเจนิงจาดีเออถ้าสรอมิสุดอทาอภิโกรอมิสุสินเจียนปี้เดนอกตีขันเจียนก้าวชูโกเสร็จละสินเจียนมะละมะสินเจียนอะอูล่ะสินเจียนมาสินเจียนเนาะรอมิสุดอทาเยอภิโกสินเจียนปี้เดเฉยมาตีขันเจียนก้าวชูโกเลยบะเพ็ดเลยเสร็จละสินเจียนอะบาเมคะเหมียรอมิสุตุละก้าวโนเนาะသီးခန့်ခြင်းရဲ့ကောင်းကျိုးကဘာလဲတဲ့မေတ္တာပွားမိပုဂ္ဂိုလ်ဒီတဲ့အာယုံတစ်ပါးကိုတစ်ပါးပါးကိုမတည်တတ်တော့လဲစိတ်မဆိုးပဲနဲ့သီးခန့်တိုင်းမှာမေတ္တာဖြစ်ပွားနိုင်တယ်တဲ့တော့မရှိလို့အာယုံနေတဲ့တွေ့တဲ့အခါမှာကိုကမတည်တတ်ပေမဲ့အဲ့အာယုံပေါ်မှာစိတ်မဆိုးပဲနဲ့သီးခန့်တိုင်းမှာဘာပွားနိုင်လဲမေတ္တာပွားနိုင်တယ်တော့မရှိသူကောင်းလို့နော်သီးခန့်မှုကလည်းလိုအပ်လားမလိုအပ်ဘူးလားလိုအပ်ပါလေတဲ့ဟောနံပါတ်1ဟဲ့လားတိခတ်ကြည်သည်တဲ့မင်္ဂလာတပါးဖြစ်ချောင်းမင်္ဂလာတရားတော်၌တွေ့ရှိနိုင်တယ်တဲ့ဟဲ့လားမင်္ဂလာ38ပြာမင်္ဂလာပါခန္တီစတိခတ်ကြည်တရားဟာလေမင်္ဂလာတရားဖြစ်လားမဖြစ်ဘူးလားပါတယ်ပါတယ်ပါတယ်တော့မင်္ဂလာတရားတော်လည်းညီညွတ်ပါတယ်လို့ပြောထားတာတော့နှစ်အမျက်ဆုံးအချင်းဖြစ်ချောင်းလေဩဝါဒပါတိမောက်ဒေသနာတော်၌ဖယားအစုစုဟောကြားတော်မူခဲ့ပါတယ်တဲ့အမျက်ဆုံးအချင်းဖြစ်တယ်တဲ့ခန္တီစတိခတ်ကြည်ဟာဟုတ်တယ်တော့မဆိုလို့ခန္တီစတိခတ်ကြည်တရားရှိမှทานะศีลภาวนากุตุก้องมูนี่ลงไหนล่ะไม่ลงไหนหูล่ะโอเคมาแล้วลงไหนครับทานะရှိဖို့တော့ทานะပြုတ်ဖို့တော့ခန္တီစတိက္ခာကျေတရားလို့လားမလို့ဟူလားလို့ပါတယ်ဘလို့လို့ပြောပြပါဦးပြအောင်ကျွန်တော်လဲကျွန်တော်ဓမ္မမစလို့တဲ့ဉာဏ်လေးတဲ့ကြောင်းကျင်တဲ့ပေါင်းဆက်ကြည့်အောင်ဟုတ်တယ်လေဒါတော့ညောင်းညာညောင်းညာလာတာတို့အဲ့ဒါဆိုရင်သိခံနိုင်မှတရားရမှာပေါ့ဗျာ။အာမှန်တာဗောမှန်တာဗောမှန်တာဗောမှန်နေအဲ့ဒီချက်ဒါနာပြုတဲ့ခါလေးကိုပြောပြပါဦး။
ฐานะที่เวเลยดูดอจีนี่ดูที่มาหมดฐานะตั้วลาราเวยาดูดอจีนี่น่ะดูที่มาหมดนี่เออพอกูเจอดิโลชิซะเลยดอมิสุเลยดิฐานะอยู่แล้วเฉยมาตีไข่เลยสร้าဥပမာဆိုပါဆိုတော့ဘာဖြစ်လို့လဲအလူတစ်ခုမှာအဲ့အလူတစ်ခုကိုလှူဖို့အတွက်ကိုယ်မှာပတ်စံရှိတယ်ရှိတယ်နော်အဲ့ပတ်စံတော့ရှိတယ်ဒါပေမဲ့အဲ့ပတ်စံကိုကိုယ်ကလှူဖို့အတွက်မဟုတ်ဘူးတတိယမှာသုံးဖို့အတွက်ခြံထားတာဆိုရင်ဟမ်အဲဒါဆိုရင်အဲ့အလူကိုလှူဖို့အတွက်ဒီဟာကိုဝယ်မဝယ်ဘဲနဲ့သီးခံပြီးတော့လှူရမလားမလှူရဘူးလားလှူရပါဘူးအဲ့လိုလေးစဉ်းစားကြည့်အဲ့လိုသဘာဝကျလားအဲ့လိုဆိုသဘာဝကျလားဟုတ်ကဲ့ကျတယ်ဘယ်တော့မှသူကိုศีลสอดดีเลยสอดแต่คําว่าแก6บาศีลสอดท่าได้สุบาสุ10บาศีลสอดท่าได้10บาศีล9บาศีลแก่ไบส่าล่ะพี่ไบส่าได้หาอูตีขันล่ะไม่ตีขันหรอตีขันมาเออตีขันมาศีลผิดตัวล่ะไม่ผิดตัวอูล่ะศีลผิดไปศีลผิดภาวนาเตียสักมาเตียอัธุฏิหละเตียฤอัธุฏิตะนาฤจะถ่ายได้คาจะย้อมเลยเจเลยทุ่งเลยเจเลยไก่ดิแค่ดิผิดล่ะไม่ผิดล่ะไอ้ปอมาอูตีขันล่ะไม่ตีขันหรอตีขันตีขันไอ้ฌานะศีลภาวนาต้องหมู่โลขึ้นมาหมดด้วยตีขันจิตญาณก็โลอัดล่ะโลอัดปูล่ะโลอัดมาเลยโลอัดดิโลเจอเราอะโลเปลี่ยนมาเลยดว่าไม่สิดูโลก้าวหนูเนาะถ้าโซยตาเมนา38กูจี้บา38มาไอ้นัมเบอร์เอ้ยแล้วเราไปผัดไล่ต่อมั้ยเนาะเบี้ยนกูกากวยไหนดีเด้สิดัดเนี่ยตูเลยโลเว้ยธรรมบระบายหนูไหนฮ้อจาเราหมู่บาเด้ฮล่ะไอ้ตีขันจิตอ่ะบาเจ้าเบี้ยนกูกากวยไหนน่ะแหละดว่าไม่สิดูฮะແກ່ກະດມໍຊິເຊື້ອສຽອາຍຸນແນ່ຫັ້ນລະຕື່ຈົ່ງແດ່ຄາມາເຊມະຊູ້ເບຈີຈີຕາແນ່ຫັ້ນລະດີແດ່ໂຕໂລອະຍາກະຊິຂິນດີຊາຈີຈູຈາລະບໍ່ຈີຈາຫູຫຼາຢູ່ວ່າແດ່ອ້າຍປົກກູຊ້ວຫນາຍແດ່ຍາຄູຈີລະບໍ່ຄູຈີຫູຫຼາອ້າຍດ້ວຍຈາອ້າຍປົກກູມາຍັງກໍຍາລະບໍ່ຍາຫູຫຼາຍັງບໍ່ຍາຫູບໍ່ຍາມາຫັ້ນລະອ້າຍຈາເບຍັງກູກາກະແດ່ຊິດແດ່ແດ່ຕູແດ່ສໍລະໂອທີຊາລະບໍ່ທີຊາຫູຫຼາຍັງຍາມາແດ່ຊິຊາແດ່ဒီမိအကျိုးစီးပွားတွေအမျက်ဆုံးအကျိုးစီးပွားဖြစ်တည်ဟုလဲတန်ရုပ်ပါဠိတော်၌ဟောကြားတော်မူခဲ့ပါတယ်တဲ့ဟုတ်တယ်လေအမျက်ဆုံးပါကြောင့်အကျိုးစီးပွားဖြစ်တာလေခန္ဒီစသီခခြင်းတရားဒီသီခခြင်းတရားရှိမှဒါနသီလဘာဝနာကုသိုလ်ကောင်းမှုတွေလုပ်နိုင်လားမလုပ်နိုင်ဘူးလားခင်ဗျာလုပ်နိုင်ပါလေလုပ်နိုင်ဒါကြောင့်မိမိရဲ့အကျိုးစီးပွားထဲမှာအမျက်ဆုံးအကျိုးစီးပွားဟုတ်လားမဟုတ်ဘူးလားဟုတ်ပါတယ်ဟုတ်ပါတယ်ဟုတ်ပါတယ်နောက်တစ်ခုကပါလေကုသိုလ်ဟူသည်များတို့၏အခြေခံတရားဖြစ်ကြောင်းသီးခံမှနိဗ္ဗာန်ရောက်ဟူသောသို့စကားသတ်သိပြုလည်းရှိလားမရှိလားသီးခံမှနိဗ္ဗာန်ရောက်တယ်လို့ပြောလားမပြောဘူးလားပြောပါလေပြောပါလေပြောတယ်တော့မရှိဘူးနော်ဒါတော့ဆိုဒါဆိုအဲ့သီးခံမှနိဗ္ဗာန်ရောက်ကြပြပူဇော်ကြည့်ပါဦးအဲ့ကြပြဟုတ်ပါဘူးအဲ့စာလေးပူဇော်ပြီးတော့မရှိဘူးသူကိုရှင်းပြပြီးကြဓမ္မပဒပြောပါမယ်တော့မရှိဘူးပြေးနေလောက်ပြီးသီးခံမှနိဗ္ဗာန်နိဗ္ဗာန်ရောက်တိခံခြင်းခန္ဒီတရားသည်ဒါနကုသိုလ်သီလကုသိုလ်ဘာဝနာကုသိုလ်များအထမြောက်ရေးအတွက်အရေးပါအရာရောက်လျက်ရှိပေသည်ဟုတ်ကဲ့တာဘာဝနာပွားများရာ၌ကာပူ၍ပင်အရေးပါလာပေသည်စိတ်ဆိုးစရာအာယုန်နှင့်ကြုံတွေ့ရသည့်အခါစိတ်မဆိုးပဲကြည်ကြည်သာသာနှင့်သိခံနေသူသည်တလူအများမှချစ်ခင်လေးသာကြည်ညိုခြင်းနှင့်စွမ်းနိုင်သမျှဝိုင်းဝန်းအကူအညီပေးခြင်းသုံးရန်လဲမများခြင်းအမုန်းလဲမပွားခြင်းစသည့်အကျိုးများဖြစ်ထွန်းစေပုံကိုစင်ကြယ်နှလုံးသွင်းရမည်ဒေါသဤဆိုးပြေနှင့်သိခံခြင်းဤကောင်းကျိုးများကိုစင်ကျင်ပီးသည့်အခါစိတ်အစဉ်၌ဒေါသကင်း၍ခန္ဒီတရားများအမြဲကိန်းနေစီရန်မေတ္တာဘာဝနာကိုပွားများကြရပေသည်သာဓုသာဓုသာဓုပါကဲတော့မရှိဘူးနော်သီခံမှနိဗ္ဗာန်ရောက်မယ်တဲ့ဖရာဟောတာသီခံခြင်းခန္ဒီတရားဟာတဲ့ဒါနာကုသိုလ်သီလကုသိုလ်ဘာဝနာကုသိုလ်များအထမြောက်ရွတဲ့အရေးပါအရာရောက်လားမရောက်ဘူးလားရောက်ပါတယ်ရောက်တယ်မေတ္တာဘာဝနာပွားများရာ၌လေပေါ်ရပြန်အရေးကြီးလားမကြီးဘူးလားကြီးတယ်တဲ့နော်ဟောစိတ်ဆိုးစရာအာယုန်နဲ့တွေ့ကြုံတဲ့အခါမှာစိတ်မဆိုးပဲကြီးစားနဲ့တီးခတ်နေတဲ့သူဟာလူအများချစ်ခင်လေးစားလားမလေးစားဘူးလားလေးစားပါတယ်လေးစားတယ်ဟောအဲ့လိုပုဂ္ဂိုလ်တွေကိုဘေးဘဝင်းစရာသူတွေကစွန့်နိုင်တယ်မြဝါဝီကူကြီးပေးလားမပေးကြဘူးလားပြီးပါရဲ့ပေးကြတယ်ဟောအဲ့လိုလုပ်တဲ့အတွက်ကြောင့်ရန်လဲများလားမများပါဘူးဟောအမုန်းရောပွားလား
ဆောင်းရမှာပေါ့ဟုတ်ဆရာအကျိုးများဖြစ်လို့စေဖို့စေစေလုံးပေးရမယ်တဲ့တော့မစိုးနော်အဲ့တော့ဒေါသရဲ့ဆိုးပြစ်နဲ့သီးခံခြင်းရဲ့ကောင်းကျိုးများကိုစေစေပြီးဒီခါစိတ်အစဉ်၌ဒေါသကင်း၍ခန္တီတရားများအမြဲကိန်းနေစီရန်မေတ္တာဘာဝနာကိုပွားများကြမှာဖြစ်ပါတယ်တဲ့တော့မစိုးသူတော်ကောင်းတို့ဒီနေ့အစပြီးတော့မစိုးတို့မေတ္တာဘာဝနာပွားများကြပါတော့တစ်နေ့ဗတဲ့ချိန်တော့ပွားပါဟုတ်ကဲ့ဟုတ်ချိန်တော့ပွားပါကြပြလေးဆိုခဲ့တယ်လေไอ้กระเป๋าเหล่าเราจะไม่นี่บาเลยสิล่ะจูนี่ตรงกับโอเตียเออโอเคแต่นี่ตรงกับตรงกับโอเตียที่ชักกาทะมิชักกาทะมิจูนี่จริงๆแม้ยืนแม้ยืนเสเสโนตะนี่นะจริงตรงกับเนี่ยมิตราปวาญาปวาญาจูจีมาดิพยาเยสวาเมโกดีเนี่ยแต่พยาชื่อโกไหนပြောท่าเราไม่รู้ตะนี่ตรงกับแล้วก็มิตราปวาติล่ะไม่ปวาติมูล่ะปวาติปวาติตัตวะมะหล่ะตระวาเมียชันตาจาบาสิก้าวอยู่หลัวชันตาปิจาบาสิโกตี้ดิโลบัวฮัลล่ะธรรมะไม่สิโนเนาะဒီမှာနောက်ပိုင်းบัวပုံบัวนี่ดิอติชาลามาเนาะธรรมะไม่สิโนเนาะเนี่ยဒါဆိုธรรมะไม่สิโนธรรมะไม่สิโนธรรมะประดานี่น้าถองจีนล่ะโอเคน้าถองจีนมาดิสิพี่ตาเวน้าไม่ถองเน่รอยามล่ะน้าถองมาดิพี่ยอน้าถองเน่ดิน้าถองมาดิဟုတ်ကဲ့ပါဟုတ်ကဲ့ပါတော့မစ်ဆိုတော့ကဲဒါဆိုရင်တော့မစ်ဆိုတော့ကောတံပီမာတဲ့နော်ဥတည်နာမင်းကြီးမြေပြုနေတဲ့အချိန်တဲ့ဘာပြီမာလဲကောတံပီပြီမာဥတည်နာမင်းကြီးမြေပြုကောတံကောတံပီပြီမာမိဖုရားကြီးသုံးပါရှိတယ်နံပါတ်1မိဖုရားကဘာမိဖုရားလဲတာမာဝတိမိဖုရားနံပါတ်2မိဖုရားကမာဂန္ဒီမိဖုရားနံပါတ်3မိဖုရားကအဲ့နံပါတ်3မိဖုရားနေမယ်တော့မိတယ်သူတတ်တာလားဘာတတ်တာလဲမသိနော်အဲ့တတ်ထားလဲတော့ तू ကတော့ဟောပြီအဲ့3ပါးရှိတယ်နော်အဲ့မိဖုရား3ပါးရှိတယ်ဟောတော့မစလို့မြတ်စွာဘုရားရှင်ဟာဇေတဝင်အကြောင်းမှာတရားတွေဟောပြောပြတာပို့ချနေပြီသာသနာတွေတချိန်တိုးထွန်းလင်းတောက်ပနေတဲ့အခြေဖြစ်ပါတယ်ဒါပေမဲ့ကောတံပီပြီကိုသာသနာမရောက်သေးဘူးတဲ့ဗျာဘာပြီကိုသာသနာမရောက်သေးဘူးကောတံပီပြီကိုသာသနာမရောက်သေးပါဘူးတဲ့တော့မစီသူတော့ကောင်းလို့နော်အဲ့ကောတံပီပြီကယတိ900ကရဲ့900ကိုရုပ်စိုးတက်ကပြောလိုက်တယ်ဟာတာဝိတိပြီးဇေတဝင်เจ้าမှာမဲ့စွာဖရာရှင်ပွေထုံးပေါ်ပေါက်လို့တရားတွေဟောပြောပြတာနေပြီသင်တို့သွားပြီးတော့တရားတွေနာကြเนาะတရားနာကြပါဆိုပြီးတော့ရုပ်စိုးတက်ကပြောလားမပြောဘူးလားရဲ့900ကိုရဲ့900ကိုရုပ်စိုးတက်ကပြောတဲ့ခါမှာရုပ်စိုးအဲရဲ့900ဒီဟလာကောတံမီပြီးကတထေးသုံးဦးစီကြွသွားတယ်တထေးသုံးဦးစီကြွပြီးတထေးသုံးဦးစီမှာသုံးအလူခံပြီးတော့ကဲတထေးကြီးတို့ဟာလာလောကမှာဖျားဆိုတာဖျားဖွေတော့ပေါ့ပေါ့နေပြီတရားတော်ဆိုလည်းထင်ရှားနေပြီသံဃာတော်တွေလည်းဖြစ်တော့ပေါ့ပေါ့နေပြီတို့ဒါကြောင့်တာဝိရှိပြည်ဇေတဝင်เจ้าကိုငါတို့သွားမယ်အာတထေးသုံးဦးကလည်းတို့ဘာလိုက်မယ်လို့ပြောတာလေနော်အဲ့နဲ့ကဲမင်းတို့လိုက်ဖို့ဆိုရင်မင်းတို့ဝေယဝိဇ္ဇာတွေလုပ်နေရတယ်ငါကြောက်မယ်ငါတို့ငါအရန်ရတိ900ရင်သွားနေမယ်ဆိုပြီးတော့မင်းတို့နောက်ကလိုက်လာဆိုရတိ900ကအရင်သွားတယ်တဲ့သွားတဲ့အချိန်မှာရတိ900လုံးဒီပါရမီပြည့်တဲ့ပုဂ္ဂိုလ်တွေတဲ့ပြည့်တော့ရသော်ဘုရားရှင်တရားတော်ကိုနာကြားပြီးတော့သောတာပတိမတ်သောတာပတိဖိုဘာပုဂ္ဂိုလ်သောတာပန်ပုဂ္ဂိုလ်တဂရဂံမိမတ်တဂရဂံမိဖိုဘာပုဂ္ဂိုလ်တဂရဂံပုဂ္ဂိုလ်သောတာပန်ပုဂ္ဂိုလ်အနာဂံမိမတ်အနာဂံမိဖိုဘာပုဂ္ဂိုလ်အနာဂံပုဂ္ဂိုလ်သဟတပန်အရဟတဖိုဘာပုဂ္ဂိုလ်ယဟနာပုဂ္ဂိုလ်ဖြစ်သွားတယ်တဲ့နော်ဒီယသိ900လုံးဒီဘာပုဂ္ဂိုလ်ဖြစ်သွားပြီလဲယဟနာပုဂ္ဂိုလ်တွေဖြစ်သွားကြပြီတဲ့ဟောနောက်တထေးသုံးဦးဒီကောတံပီပီကတထေးသုံးဦးဒီတဦးမှာလှဲအစီး900နဲ့သေကန်းဒီထီးတို့ဖက်နှက်တို့ပေါ်တော့မယ်ဆိုတော့ဟာလာစားတော့ဆရာတွေလူပွဲပစ္စည်းတွေထော့ဘက်တို့ပြားရည်တို့တင်လဲတို့ဟာလာပစ္စည်းတွေတင်ဆောင်လာပြီးတထေးတဦးမှာလှဲအစီး900နဲ့အပြည့်တင်တာဒါဆိုရင်တထေးသုံးဦးဆိုတော့လှဲအစီးဘယ်လောက်လဲခင်ဗျာ1500လှဲစီး1500နဲ့တထေးသုံးဦးဒီတာဝိတိပီဇေတဝေအကြောင်းကိုလာကြပြီအဲ့ဒါရှင်မှာတထေးသုံးဦးဒီမြတ်စွာဘုရားရှင်ရဲ့တရားတော်ကိုနာကြားပြီးတော့တထေးသုံးဦးဒီလည်းသောတာပတိမတ်သောတာပတိဖိုလ်ကိုတည်၍ဘာပုဂ္ဂိုလ်ဖြစ်သွားလဲသောတာပန်ပုဂ္ဂိုလ်ဖြစ်သွားပါတော့တယ်တော့မရှိသူတော့ကောင်းလို့နော်ဖြစ်သွားတော့ဒီတထေးသုံးဦးဒီတထေးသုံးဦးဒီကောသံပေပြီကိုပြန်လာတယ်ဘုရားရှင်ကိုလှူဒန်းဖို့ဆိုပြီးတော့ကျောင်းတထေးသုံးဦးဒီကျောင်းတဆောင်ဆောက်တယ်တထေးသုံးဦးဆိုတော့ကျောင်းဘယ်နဲ့ဆောင်ဆောက်လဲအင်းသာဆောက်ပြီးလှူတယ်ဆောက်တယ်ဆောက်လို့လည်းပြီးပြီးတော့မြတ်စွာဘုရားရှင်ကိုပွေပစ်ပြီးတော့မြတ်စွာဘုရားရှင်ဒီကျောင်းတစ်ဆောင်စီမှာတရက်တရေသုံးတယ်သုံးဖုံးပေးတယ်ပေါ့နော်ဒီဒီဟောကြောက်တရေသုံးတာပေါ့နော်သုံးရက်အခုဘောနာတရားလည်းနာကြားတယ်ပေါ့နော်အဲ့ဒီသုံးရက်တရားနာကြားတဲ့အချိန်မှာပဲ
ไอ้ดีแต่เทตัวกูป้าป้าเดี๋ยวมาเลยตู้มันน่ากันนี่ไอ้ดีแต่เทตัวกูป้าเดี๋ยวป้าพ่อเดี๋ยวปวดอะบ่เนาะแต่เทตัวกูป้าเนี่ยได้ปวดเลยตู้มันน่าป้าเดี๋ยวชีเลยไอ้ที่ได้ปวดเนี่ยเขาจะไอ้ตู้มันน่าป้าเดี๋ยวก็ไอ้แต่เทตัวกูเสียจะมากูเลยแต่ยังจะสู้กับคนผิวอ่ะไม่สวามีอาชีพจะมาสู้กับยาดีสิแต่เทตัวอะไรตู้ที่ยังคุยไปเลยแล้วไม่คุยไปเลยอุล่ะคุยไปเลยมาเลยคุยไปเลยคุยไปแล้วตู้มันน่าป้าเดี๋ยวฮะแต่ไม่สวามีอาชีพสู้กับผู้แค่เบี้ยวเบี้ยเซ่แค่เราลงดีเลยใช่ไหมตามมาวันนี้ช่วงมาเลยพี่เด็กเขาส่งจากกับแม่เราเวลาโมเอวุล่ะเวลาเนี่ยไม่ได้แต่เมื่อเขาส่งจากกูยาวไหนล่ะตู้มันอ่ะแม่เด็กไม่ยาวไหนดีบุแล้วพี่อาชีพสุขกับวิ่งเอาวิชาลงด้วยเขาส่งจากกันเลยพี่อาชีพก็พูดว่าอะไรวันวันกูยี่วิ่งเอาวิชาเลยวันลงไปลูกกันไปยี่เนี่ยฮัลโหลเมื่อสัปพี่อาชีพที่อารมณ์กูน่าจะมีเขาส่งจากช่วงมาเลยดีพี่ตัวเลยตอดาบันตีว่าบาร์ตอดาบันตีโฟโกตีเวตอดาบันบุกูพี่ตัวบาร์เราเลยครับเนี่ยรอไปสิโน่เกะตอดาบันบุกูพี่ตัวเลยข้าจ้าเอ็งดีตามมาวันนี้บีบีอาร์ดีดูจะได้เปล่าบีเลยตามไว้บุเดี๋ยวคิดจะบีมาเลยเดี๋ยวคิดจะบีมาเลยเออเขาเดี๋ยวเดี๋ยวคิดจะบีเลยโน่ตามไว้บุเดี๋ยวคิดจะบีดาวตัวเลี้ยเจ้าบุไปไว้บีเลี้ยเจ้าบุไอเดี๋ยวเทียบเท่านั้นนะจ้าแต่แบบตัวด้านแบบที่ตัวเด็กขาจะรอพี่เอาโน่ละพี่เอาโน่พี่เอาโน่บ้างตัวด้านแบบกูว่างาบ้าบีลาโก้อันนั้นเลยวิ่งกางเวทีที่เสียเฉลี่ยงาบ้าบีลาโก้จูบเอาบ้าเอล่ะจูบเอาใครบีดอเอล่ะจูบเอาใครโน่ไม่จูบเอาหูถึงแก่รู้ตัวด้านกูตั้งแบบส่วนเราตัวด้านกูอันนั้นขันวานเองงาบ้าบีลาอะไรไม่จูบเอาโน่ตัวด้านแบบบีลาอะไรเราไม่ได้ทำให้สิ่งตัวเขาโน่เนาะเดี๋ยวเขาสุดราชมาเลยดีป้าชี้เจ้าโน่เวลาละเวลาอุล่ะเวลาเวลาเลยเวลาวิโดตัมาวีสิเอาตัวตัมาวีอ่ะอ๋อเนี่ยป้าเนี่ยน่าสาหร่องมีอะไรวะล่ะเขาสุดร้าหรือเปล่าเอ้บีบีไอเนี่ยจะมาเช่นบีบีไอเนี่ยกูไปรู้ว่าเช่นจะพูดไปแล้วจะมาเลี้ยงจะพูดไปเว้ยเลี้ยงจะพูดจะมาไอเดียเท่กันบาร์เองกูว่าเราจะมาเมื่อสัปดาห์เช่นเตียกูน่าจะวิโดเตียกูวิจักเก็บบาร์บีไอ้ตัวเจ้าจะมาเช่นจะพูดลงเวกันบาร์หรือเปล่าเลยข้าจะรอที่มาแต่มาตัมาวีบีบีไอไม่ได้อาชีพเนาะก็ส่วนตัวที่มาบ่ฮัลโหลซูมาบ่เนาะที่มาลุลุได้เลยลุย้อมมาบ่ไม่ย้อมเปล่าก็อย่าบาดเลยสุดว่าอันนั้นส่วนที่น่าจะเกิดเตียลิงอารมณ์เปล่าขอเปล่าบาลาสุดว่าถ้ามาวิ่งเดาสุดเลยไอ้มาเขาสุดร้านนี้นาตาดีเนี่ยฮัลโหลกูกูอ๋อเนาะเลี้ยงเจ้านาตาดีลาวิ่งอ่ะมีเช่ากันวิ่งอ่ะแต่ยาขอเลยเนี่ยถ้ามาวิ่งบีบีอันเนี่ยเอาบังงายกับเอาการีเตียนได้เลยแล้วถ้ามาวิ่งบีบีอันมาแม่มาหน้าสีละไม่ใช่บูงาบีบีอาจีเบงาอพวานามันนี่เอาก็ฮอลุลงมาบ่ตุ้มมาแม่มาหน้าสีละไม่ใช่บูถ้ามาวันบีบีอาไม่ได้อาจีเด้อเราไม่ชิลเนาะแต่ส่วนไอ้มาเขาสุดราจูมาลีฮอเรตียานเนี่ยถ้ามาวันบีบีอาเนี่ยป้องบังงาอย่างลงดีพาร์ตี้ด้วยเลยบ่ะตอดะตอดะมันปกติพี่ตัวจ่าเลยอันนี้ตอดะมันปกติพี่ตัวเลยข้าจ่าเราถ้ามาวันบีบีอาเนี่ยป้องบังงาอย่างลงดีเขาสุดราจูมาลีกูพาพี่กู้เงินเลยเสียแต่สูอ่ะพี่วิบากพี่ทำวิโดกู้เงินเลยเนี่ยพี่สิเกิดเนาะเสียแต่มาพี่กู้เงินสิเกิดฮะกู้สุดราชมาลีเมื่อสัปดาห์ที่ที่อะไรหัวใจเกิดอะไรพี่ไม่น่าเลยพี่หัวเบี้ยวเบี้ยวตาบีเลยเออเช่นมาไปดูมิสุรุ่ยเมื่อสัปดาห์ที่สังการอรีดีก่อนจะมีบีมาส่งงานจ้าลามาจ้าอุล่ะจ้าเลยจ้าเลยเช่นมาเมื่อสัปดาห์ที่กูไม่ชิจูเรียบกูไม่ดูชีเลยมากันดีมากันดีอ่ะไม่สวาบียาชิวยังยกพวยทาละพวยทาอุ้งละพวยทาไปเนี่ยไม่ได้กันเลยมากันดีอ่ะไอ้เป็นชั่วโมงละบาทเลยละบาทเราไม่สวาบียาชิวตัวพี่เนาะสัตว์ตาเลยวะเนาะเบี้ยวไปส่วนเนาะเอ้ยงากาเนี่ยฮะเนาะอุบาลเลยแม่เนี่ยดีอ่ะแต่พี่ดูดีนะงาไม่ได้แบบกูเนี่ยที่เราจริงจริงไงดีเนี่ยพี่ดีเนี่ยขนาดกูงาไม่ได้แบบกูสุดหรอกมากันดีอ่ะไม่ชอบตัวละไม่ชอบตัวอุ้งละตัวอะไรถ้าตัวเราไม่สวาบียาชิวยังยกพวยทาละไม่พวยทาอุ้งละพ่อท่านที่นั่นเขาจะรู้ฮัลโหลเมื่อสัปดาห์ที่แล้วเนี่ยฮะต่างกันเลยส่งงานจ้าเรื่อยมามากันในดีลูกไม่ดีขอบีดอช่วยวยอันพี่บีบีดอพยายามส่งงานจ้าเรื่อยนักว่าแล้วบีดอเสียใครได้เลยอ่ะอันพี่จีรามจีอุลามากันดีจีราเลยแต่ยังยุ่งพ่ออย่างดีไปเลยเลชเลยถ้าได้เลชเขาลังบูลาบ่เลยโอเคเราไม่รู้เนาะแล้วบีเสียใครได้เราไม่รู้เลยไอ้เช่นมาเช่นอันนั้นก็เบื่อเลยเช่นพี่อาก่อนจะบีบีอาบีดูบีดารีอาพี่อาที่เราเนี่ยก่อนไล่บีเซนที่มาเลยพี่อาที่เบื่อช้าเยอะกูเบี้ยวเบี้ยวช่วยบีดูส่งงานจ้อยมาเก้าหน้าพี่อาลูกเช่นอันนั้นก็เบื่อเลยเฮ้เช่นตาอันนั้นนะ
ดีเยอะก็เสียลูกโหเยอะกูเปียงลูกโหเยอะก็เสียอย่างเดียวนักแท้เยอะกูแท้เปียงออกมาล่ะลูกยัดสวาพยาชินะပြောเด้ဒီခန္ဒီစာဒီခန္ဒီတရားကိုဝေးစားမှာဆဲတာဘာဖြစ်သွားလို့လဲသူတို့ဆဲကြည့်ဟာခုနှစ်ရက်ပြည့်ပြီပဲဆဲနိုင်မယ်ခုနှစ်ရက်ပြည့်ပြီရှင်းရဲ့မြောင်းနေကြရင်သူတို့ဆဲတာတွေရက်သွားပါလိမ့်မယ်အာနန္ဒာရေလို့ဘုရားရှင်ကရှင်အာနန္ဒာကိုသီခံဖို့တရားတိုက်တွန်းလားမတိုက်တွန်းဘူးလားတိုက်တွန်းပါလေတိုက်တွန်းတယ်တော့မစ်စီလို့နော်အော်ရှင်းရဲ့မြောင်းတဲ့နေ့မှာလူပိုက်တွေဆဲတော့လားမဆဲတော့ဘူးလက်သေးတဲ့ခါကျတော့မာဂန်ဒီရဲ့အကျစီအောင်မြင်လားအောင်မြင်ပါဘူးမအောင်မြင်တော့ဘာလို့လဲလဲသာဘာဝီပဲတဲ့ပြီဟဲ့လားတော့မစိုးနော်အဲသာဘာဝီနဲ့အပေါင်းပါရီကမြတ်စွာဘုရားရှင်ရဲ့ယဟန်တန်ကတော့စုံကကြွတဲ့ချက်မှာသူတို့ကသူတို့နန်းဆောင်တွေမှာအပေါင်းတွေဖောက်ထားပြီးတော့ဘုရားရှင်ရဲ့ယဟန်တန်ကတော့အပေါင်းတွေချောက်ပြီးတော့ကရောရတာဖူးရတာတယ်ဗျာနော်တော့မစိုးနော်အဲ့ဒီချိန်မှာအဲ့ခုတ်ဆုတ်တာဟာဒါကတော့မြတ်စွာဘုရားရှင်ပဲဒါကတော့ရှင်အာနန္ဒာပဲလို့ဟုတ်လားကဲပြောတော့ခါလေအဲ့မှာခါလေတမာဝီနဲ့အပေါင်းပါ900တော့အဲ့နန်းဆောင်ကနေအပေါက်တွေဖောက်ထားနေပြီးတော့ချောင်းပြီးတော့ကတော့ကြတယ်ရှိခိုးကြတယ်တဲ့အဲ့ဒါကိုဘသူကမြင်သွားလဲမာဂန္ဒီမြင်လားမမြင်ဘူးလားမာဂန္ဒီမြင်တာမာဂန္ဒီမြင်တော့ဘေးကိုသွားတိုင်တယ်တဲ့အရှင်ဘေးကြီးဟာတမာဝီဘီဘရားကြီးကအရှင်ဘေးကြီးပေါ်စိတ်ရောက်စိတ်မရှိဘူးမြတ်စွာဘုရားရှင်ပေါ်မှာပဲစိတ်ညှို့နေတဲ့သူဖြစ်တယ်ဟာဘာလို့ပြုတ်လာလဲနန်းဆောင်မှာအပေါက်တွေဖောက်ပြီးမြတ်စွာဘုရားရှင်နေစုံကံကြွတဲ့အချိန်မှာသူချောင်းကြည့်နေတယ်သူတို့ဖွဲ့ကြီးအဲအဲ့ဒါလေဘေးကလာစစ်လားမစစ်ဘူးလားမှန်ပါလားလာတော့တွေ့အဲ့အပေါက်တွေမလုထားတာလေတို့တမာဝီပြီးတော့တမာဝီလိမ့်လားမလိမ့်ဘူးရပ်ပါဖះရှင်တဲ့ရန်တန်ကတော့စွန့်ကကြွလာတာခါမှာသူဖူးဖို့အတွက်ဖောက်ထားတာပါလို့ပြောလားမပြောဘူးလားဟုတ်ပါတယ်ပြောတော့ဘေးမင်းကြီးကအပြစ်ယူလားယူပါဘူးယူတော့သူလည်းသူ့အကြံစီမအောင်မြင်ပါဘူးနော်သူ့အကြံစီမအောင်မြင်တော့ဘူးမာဂန်ဒီအကြံစီမအောင်မြင်တော့နောက်အကြံစီတစ်ခုထပ်ပြောတယ်တဲ့အရှင်မင်းကြီးဟာလားအရှင်မင်းကြီးစားဖို့အတွက်စက်သားဟင်းချက်ခိုင်းပါလားအဲအရှင်မင်းကြီးစားဖို့အတွက်စက်သားဟင်းချက်ခိုင်းပြီးပို့ခိုင်းပါအရှင်မင်းကြီးကိုချစ်မချစ်သိရအောင်ဆိုပြီးတော့ကျန်သူကအကွက်ချရတော့မရှိလို့နော်အကွက်ချပြီးတော့သာဘာဝရီစီကိုချက်ချက်သုံးကောင်အဖေကလည်းအဲ့တည်းလုပ်တယ်တဲ့အဲ့တော့သာဘာဝရီစီကိုချက်ချက်သုံးကောင်ပို့လိုက်တယ်ဩသာဘာဝရီကစားရေးလိုက်တယ်ချက်ချက်သုံးကောင်ကိုတတ်ရမချက်လို့ပါဆိုပြီးတော့သာပြန်ဖို့ဝင်ပြန်ဖို့လိုက်တယ်ချက်ချက်သုံးကောင်နဲ့ကဲတွေ့လားအရှင်မင်းကြီးအရှင်မင်းကြီးပေါ်မှာလုံးဝသစ္စာမရှိဘူးတွေ့လားအရှင်မင်းကြီးကိုမချစ်မနစ်သက်ဘူးလို့ဂုံးတိုက်လားမဂုံးတိုက်ဘူးလားဂုံးတိုက်လားမဂုံးတိုက်ဘူးလားဂုံးတိုက်ပါတယ်ဂုံးတိုက်ပါတယ်ဂုံးတိုက်တယ်အရှင်မင်းကြီးနောက်ကထက်လို့မြတ်စွာဘုရားရှင်တို့ကချက်ခိုင်အဲ့ဆိုသူချက်ပါအကွက်စစ်စစ်ကြည့်ရနော်ဘာဂန္ဒီရနော်မြတ်စွာဘုရားရှင်အဲ့ချက်အရှင်ဒီကုလား၄កောင်နော်ကုနာเออเอ๊ะอาชีพยศวาพญาชินด้วยหลู่พูด้วยอาชีพพญาเช็คอาชีพเมจิเช็คไคมาอะล่ะสู่ดูเช็คพูมาอเมชชาเลยยศวาพญาชินด้วยเจ็ดท้ายเช็คพูบาตัมมาวีบีบายสู่တော့มาคันธียะเช็คอะเต4กองพูไล่เด้เช็คอะเตประตะกองพูไล่เด้4กองพูไล่เด้เช็คอะเตสู่တော့ตัมมาวีเช็คล่ะไม่เช็คพูล่ะเช็คป่ะเช็คป่ะเช็คพี่တော့พูไล่เด้อะกั่วเช็คชะหลุดดาเนาะอะกุตุกะหลอกจี้เด้เนาะไม่สิรู้เนาะแล้วมะก้องพูอะเมเตเจ้าพองดาอะล่ะดอตาเยละเช็คหุดาหมอบูล่ะဟုတ်ပါတယ်။အဲရေတဲ့မှာအာဃာတအကျိုးတွေဟာဒေါသဟုတ်လားမဟုတ်ဘူးလား။ဟုတ်ပါတယ်။ကြောက်တော့မစလို့အာဃာတအကျိုးဘရောမှမထားပါနဲ့။တော့မစလို့တော့သူတော်ကောင်းစိတ်ကိုမွေးပါ။ဘသူကောင်းကောင်းမကောင်းကောင်းကိုကောင်းရမယ်လို့စိတ်ကိုနှလုံးသွင်း။သူ့မကောင်းတာသူ့အကြောင်းကိုကောင်းရမှာကိုအကြောင်းလို့သာနှလုံးသွင်းကြ။ချက်ဖို့ကောင်းတယ်တော့မစလို့သူတော်ကောင်းလို့နော်။အဲ့မှာခါလဲချက်အရှင်လေးကောင်ကိုအဲချက်အသေးလေးကောင်ပို့တော့ချက်ပြီးပြန်ပို့တဲ့ခါလဲအရှင်မကြီးတွေ့လား။မြတ်စွာဘုရားရှင်ပေါ်စိတ်ညွတ်တယ်ဆိုတာရုပ်ပြီးလား။အဲ့ဒါနဲ့ဘေးကသူ့ဘာမှသဘာဝရီအပြစ်မပေးဘူးဘာမှမလုပ်တော့ထက်ကြံနေတယ်တော့မစကြောက်ဖို့နဲ့နော်တစ်ခုပြီးတစ်ခုကြံတာသိတရားတယ်တော့မစနော်နန်းဆောင်ကိုခွတ်တရခွတ်တရစီနေတယ်ပေါ့နော်ဒီပြားသုံးမှာအဲ့သမာကန်ဒီနန်းဆောင်ကနေသဘာဝရီနန်းဆောင်ကိုပြောင်းမဲ့အချိန်မှာအဲ့မှာဘာလုပ်လိုက်လဲဆိုတော့အဲမာကန်ဒီကဘယ်လိုလုပ်လဲဆိုတော့သူ့ရဲ့ဘေးရင်ဘေးကြီးရဲ့စောင်းကောက်ထဲကိုမွေဟောက်ကိုအစွဲချိုးထားတဲ့မွေဟောက်ကိုအဲ့ထဲထည့်လိုက်တယ်ထည့်ပြီးတော့ပန်းကုန်းတဲ့စုတ်ထားလိုက်တယ်သုံးလျက်လောက်ကြာသွားလားမကြာပါဘူးလားကြာသွားတဲ့ခါကျတော့ဟိုနန်းဆောင်ကိုကူးတဲ့အချိန်မှာအရှင်ဘေးကြီးနန်းဆောင်ကသံဃာဝီနန်းဆောင်ကသွားသိဘူးကျမညာအိမ်မက်တွေမြင်မက်တွေမကောင်းဘူးအရှင်ဘေးကြီးတွေအသက်အန္တရာယ်ရှိနိုင်တယ်လို့ပြောလားမပြောဘူးလားပြောပါရဲ့ပြောတော့မရဘူးလေဘင်ကတော့မိဖုရားကြီးဆိုငါသွားမှဖြစ်မယ်မရဘူးဆိုတော့အဲ့ဒါသူကိုယ်တိုင်လိုက်သွားတာလေမာဂန္ဒီယာသိလား
ไล่ตัวไปตัวกั่วชะลาละโอ้ดูลงมาไล่มาวะล่ะไอ้มาก็บะยะตลุจาวซ้อมมาไอ้เนี่ยเฉยมาไอ้มาก็เลยท้องก็มาดีไปปั้นโกก็พึ่งได้คําว่างวยหอกดี3 4รอบแล้วปိတ်ท่าได้คาจ้ะรอกระเบี้ยถอดไปแล้วดอดๆขึ้นล่ะไม่ขึ้นล่ะงวยหอกก็ได้ขึ้นแต่คํามากันติอ่ะถ่าออล่ะอาชีพจริงมางวยหอกงวยหอกอาชีพจริงอันเดียชื่อเลยโหห่อออล่ะคําไอ้มาบาก็มั้ยอุตินาเมจิดอดๆอ่ะแยกถั่วล่ะไม่ถั่วกูล่ะครับไปเออถอดๆแค่จ้ะตามาวรีเนี่ยอปองบา900กูโบชีตะทองตีเนี่ย4เนี่ยอะอไสลูเปียตัดบีตัดเสียรู้อเมชะไล่ตาเปียดรอมิซินเนาะบะลောက်จับผู้กาวเลยดรอมิซินเนาะโดตาอิมตะจับผู้กาวล่ะไม่กาวล่ะกาวดิไอ้มาตามาวรีก็ตู้ตะเป็ดนี่ก็บอกเด้เนี่ยญมาลีดูบลูอศีเมจีบอกเลยบาอเป็ดมันไม่เห็นจ้ะเนี่ยเนาะหละอศีเมจีบอกเลยอเป็ดไม่เห็นเนี่ยมากันดีบอกเลยอเป็ดไม่เห็นจ้ะเนี่ยเนาะဒီခါမှာညီမတော်တို့မေတ္တာသာပွားကြပါစို့တို့တို့ကဲတိုင်းတာမေတ္တာပဲရှိပါတယ်လို့တာမဝရိယပြောလားမပြောဘူးလားပြောပါတယ်ပြောတယ်တာမဝရိယမေတ္တာမှာအိတတဲ့ဘွဲ့ရတယ်နော်တော့မသိဘူးနော်ခုတ်ဆုတ်တာကဘယ်ဟာမှာအိတတဲ့ဘွဲ့ရလဲခုတ်ဆုတ်တာဘယ်ဟာမှာအိတတဲ့ဘွဲ့ရလဲပြင်းညာပြင်းညာပါဆရာဘောဘူးသူတရာမှာဘူးသူတအဲဘူးသူတအချားပြေဘူးသူတရာမှာเอติเดบ่วยยะเลยเปียอาจารย์มีบูธุระยามาคบสุตรากเอติเดบ่วยยะเนาะดรอมิสุเนาะไอ้มาญาติมารอดูเนาะอศีเมจีเนี่ยมากันดีบีบยาโกโกเนี่ยดันดูโกช้าตาตรุตรุละช้าตาบาสิโกจ้ามาตรุตรุละจ้ามาบาสิโกณะลงเสวันเอจ้าตรุตรุละลงเสวันเอจ้าบาสิสุละไอ้เสิกเนี่ยญาติมารอมิตรตาบวาบาสุละตัมมาวริยะเตบีล่ะไม่เตบีอูล่ะเตบีดิเตบีมาตัมมาวริเนี่ยหละอะป้องมา900โลอ่ะมิตรตากูคาเลยโกเนี่ยดันดูบ่เนาะอะโลมิตรตากูปวามะนี่ล่ะဟလာအရှင်မင်းကြီးလေးတည်တဲ့ခါမှာအဲ့လေးနဲ့ပြားကိုပြည့်တဲ့ခါမှာအဲ့ပြားဥဒီဘသူ့ကိုလှည့်လာလဲသူ့ဘက်ကိုပြန်လှည့်သွားအဲ့ဒီဘက်ကိုအဲ့ဥဒိနာမင်းကြီးဘက်ကိုပြန်လှည့်ပြီးဥဒိနာမင်းကြီးရဲ့ရေဝါကိုစိုက်ပြက်ပုံစံဖြစ်နေတာလေဗျာအဲ့မှာမှခါတဲ့ဥဒိနာမင်းကြီးကလေခါတဲ့ဇောချွေးပြန်လာတဲ့ကြောက်ပြီးတော့ဟာငါချက်ပါပြီချက်ဟာတော့ဒီအသက်မရှိတဲ့ပြားတော်တမဝုဒီရဲ့မေတ္တာကိုသိတယ်ငါအသက်ရှိပြီးတော့တမဝုဒီရဲ့မေတ္တာတရားကိုငါမသိဘူးဆိုအဲ့မှာမှไอ้มาอุฑิณะเมจีอ่ะตัมมาวรีลั่นพี่ด้อมมาล่ะไม่ด้อมมาอูล่ะด้อมมาด้อมมาเนี่ยอาชิเมจีด้อมมาน่ะတော့လက်ခံပါတယ်อาชิเมจีမျက်စွာဘုရားရှင်ကိုကိုကိုွယ်ပါစီးကပ်ပါလို့ဘုသူ့ကိုကိုကိုွယ်စီးကပ်ခိုင်းတယ်မျက်စွာဘုရားအဲမျက်စွာဘုရားရှင်ကိုကိုွယ်စီးကပ်ပါอาชิเมจีလို့ပြောတဲ့ခါကျတော့အေးအေးအဲ့ဘက်ခါလေအဲ့ตัมมาวรีကဘလို့တစ္ဆာဆွလိုက်ဆိုအဲ့ပြားရင်ဟဟလာอุฑิณะเมจีမှာစိုက်ဖို့ရီညဘာလို့ခေါမလဲရေဘလို့ပြောရင်ကောင်းမလဲဥဒိဏမင်းကြီးနေွားမှာစိုက်ဖို့ပြည်နေတဲ့ပြားသည်ဟာလာအဲ့ရှိရဲ့မြေကြီးမှာသွားစိုက်ပါစေလို့တစ္ဆာထင်းနဲ့ပြုတ်လိုက်တာအဲ့မြေအဲ့ညာသည်ဘယ်မှာသွားစိုက်တယ်မြေမှာသွားစိုက်နေတယ်ဗျာမြေမှာသွားစိုက်တယ်တော့မသိလို့နော်အဲ့မှာဥဒိဏမင်းကြီးကလေအဲ့ဒီကစပြီးမျက်စွာဖျားရှင်ကိုနန်းတော်ကိုပိတ်ပြီးခေါတရခေါတလီဆုတ်ကတ်တာလေဗျာအဲ့ချိန်မှာဥဒိဏမင်းကြီးဗုဒ္ဓဘာသာဝင်ဖြစ်တာနော်သူကဗုဒ္ဓဘာသာမဟုတ်ဘူးဥဒိဏမင်းကြီးကဟာလာခေါတရတိတိဟာလားမြတ်စွာဘုရားရှင်ကိုဆုံးကပ်ပြီးတော့ဆုံးလို့ကျွေးတယ်။ဟောနောက်တစ်ခုသမ္မာဝရီကိုလည်းသမ္မာဝရီနန်းဆောင်ကိုလည်းရှင်အာနန္ဒာကိုနေ့တိုင်းပြပြီးတော့ဆုံးကပ်ဖို့ပြဆောင်ပေးတယ်။ဟာလားအဲ့ဒါဘာရဲ့စွမ်းအားတွေလဲ။မေတ္တာရဲ့စွမ်းအားတွေသီးခံခြင်းမေတ္တာရဲ့စွမ်းအားတွေဟုတ်လားမဟုတ်ဘူးလား။ဟုတ်ပါရဲ့။ဟုတ်ပါတယ်။ဟုတ်တယ်။ဒေါ်မစီသူတို့ကောင်းလို့ဒါဆိုဒေါ်မစီသူတို့ကောင်းလို့အဆုံးလေးပြောအဆုံးတစ်ခုနားထောင်ခြင်းလား။နားမှာမလား။အဲ့အဆုံးတော့ဆိုပြောပြမယ်နော်အဲ့မှာတနေ့တော့ခါမှာသာမာဝရီအမပေါ့ဥဒိဏမင်းကြီးကြောက်ကစားထွက်တဲ့အချိန်မှာမာဂန္ဒီယာဟလာသူ့ရဲ့ဥယီတော်ကိုသာမာဝရီနဲ့အပေါင်းပါ900ကိုနန်းဆောင်ကိုပိတ်ပြီးမိရှို့တတ်လားမတတ်ဘူးလားတတ်ပါလေတတ်ပါလေမိရှို့တတ်လိုက်လားမတတ်လိုက်ဘူးလားတတ်လိုက်တော့သာမာဝရီနဲ့ပေါင်းပါ900လုံးတည်သွားလားမတည်သွားဘူးလားดีตัวบาดิดีตัวบาดิมิตรสวนอาบ่แท้หลูล่ะบ่ฮู้ป่าวบ่ฮู้อเต้บัวก็อจุ้ยแซ่มาอจุ้ยป่าหลูแซ่ล่ะอะห่าตี้สิเจราจรบอกเจราเนาะไม่สิโนอเต้บัวก็อจุ้ยป่าล่ะบ่หลูอ่ะแหละแซ่ย่าดิแซ่มาอเต้บัวก็ตูอ่ะอเต้บัวตะคู่มาแลมีบยาผิดเกเรไอ้ม้องบ900ลงอ่ะตูเนี่ยม้องบ900ดิเนาะอจุ้ยอ่ะ900ดิผิดเกเรบ่เนาะเอ้อจุ้ยอ่ะ900ผิดเกเรเฉยมาပြစ်စိမ်ပါသူတို့ရေသွားချိုးတယ်ချိုးတဲ့အချိန်မှာချုံဖို့တခုအေးတော့အဲ့ချုံဖို့ကိုမီးရှို့တယ်အဲ့ချုံဖို့ကိုမီးရှို့တဲ့ခါမှာချုံဖို့ကြီးပြာကျပြီးတော့ဘသူပေါ်လာလဲပြစ်စိကဗုဒ္ဓအပြစ်ကဗုဒ္ဓပေါ်လာပါလေပြစ်စိကဗုဒ္ဓပေါ်လာတော့ဟမ်အဲ့ဖိဘေးငါတို့ငါဘေးကိုကိုယ်တဲ့
พิสิกาพุทธาเวไม่พิบูพิยันติหนุ่มารู้ตีแรงไปเลยไหมสมมติค่ะตีดีช่วยดีชาบีปงจ้าแล้วมาปงจ้าอุล่ะปงจ้าแล้วมาเรื่องว่าเสนาการมาป่าอุเนาะแล้วจะเข้มาแล้วคู่เราได้หาเสนาการป่าแล้วมาป่าอุล่ะป่าไปไอ้ป่าไปพิสิกาพุทธานิยอดาจะมาแบบวุ่นวายอะไรไอ้มาบีใจดอกพิสิกาพุทธาตีดีล่ะไม่ตีหรอแล้วตีดีแม่รู้มาการนี้อากุตุการนี้เบี้ยวตัวละมันเบี้ยวตัวอุล่ะเบี้ยวตัวเบี้ยก็อากุตุการเบี้ยวได้ตู้เสียสนากอากุตุการเบี้ยวตัวละเนาะแล้วส่วนใหญ่ตัวรู้เรื่องดีเนี่ยไงเอ็มอ่ะอันนี้นัดได้เราขายอะไรไงเอ็มมาเราขายอะไรอันนี้ได้ขายอะไรอันนี้แหละเต็มวิจารณ์ลูกว่าบัวยาวเลยอ่ะบัวอะไรมาตัวรู้ตามมาวันนี้บางวันง่ายเลยดีมีชุดตบีบัวตียาตีมีชุดตขายอะไรเนี่ยถ้าผู้กองละกองละตามมาเลยอากุตุกูตามมาเต็มที่เรื่องเทมีปุ๊บอยู่อ่ะไม่รู้เต็มูเขาเราไม่สรุปอากุตุกันไม่ได้ถ้าผู้กองละไม่กองละก็มาเลยโอเคดรามะสูดาสวยดรามะสูดาสวยตามาวุฒิโดหอบีมากันดีบลูผิดเลยติล่ะไม่ติบ่าวแล้วไงเอ้จ้ะเอ๊ะไม่จักไงทุกข์ขันน่ะเปียวๆมั้ยดรามะสูเนาะเปียวๆมั้ยไอ้มาเปลี่ยนล่ะบินฮะเปลี่ยนล่ะแต่คราวอุตินามีจีอ่ะติดิดาหาหละตามาวุฒิเนี่ยไม่บ่าวมากันดีเนี่ยเล็ดแช่เบ้สรติดิพี่รอ तू อ่ะเมญีลากันขอไล่ดิอ๋องาดีเด้บ่าวเว้ยหละเอ๊ะจังดีย่ารอเด้ตามาวุฒิไม่ရှိมาเว้ยเอเจียนเนี่ยก็ทุกคนก็ซวยเนี่ยล่ะไม่เอเจียนกูบ่อะหลุပြောได้คาจ้ะมากันดีอ่ะฮ่าอาชีพเบ้จีเจ้ามาเลิกไล่ตาบาหลุตัววิคันเด้เด้วิคันได้เอวิคันတော့เอဟုတ်ပြီဟုတ်ပြီဘသူတွေပါလဲဗောဟာเจ้ามาซวยပြောတယ်အများကြီးပါတယ်ကဲခော့ခော့ခော့စုတော့လက်တော်တွေပြေးမယ်ဆိုတော့ဘယင်ကထိုက်ထိုက်တန်တန်စုတော့လက်တော်တွေပြေးတာလေဗျာပြေးပြီးပြန်အားလုံးစုတော့လက်တော်လာရွေးလို့အကုန်လုံးဖန်ခေါ်တာတဲ့ဖန်ခေါ်ပြီးနန်းရင်ပြေးမှာမြေတွင်းတူးတာအဲ့မြေတွင်းတူးပြီးကိုခန္ဓာတဝက်လောက်ထိပြုတ်ထားပြီးတော့มีโชตัดตาเลยเปียจับผู้กองล่ะไม่กองล่ะดอตาเองถ้าสมมุติมาไกดีโอจะบลูอเป็ดไปเลยโหลติเลยมาไกดีโอเลยตัดไม่ตัดผู้เปียมาไกดีโอบลูเลยติล่ะดอไม่สิรู้มาไกดีอ่ะอตาโกลีจ่อตู้เปลี่ยนช่วยล่ะเลยเปียฮะโอ้ซินเนี่ยเวทนาบลาเจ็บแทบเลยด่าชะได้เวทนาเราล้วยดล่ะมาတို့ကသူ့အသားတွေကိုစီးပြီးတော့လေကြော်ပြီးသူ့ကိုရိုက်ကြံကျွေးတာလေဗျာအဲ့ဒေါခဝေဒနာနဲ့ပဲမာဂန္ဒီဒီသေပြီးတော့ငရဲကိုကြသွားပါတော့တယ်တော့မစီဆိုကောင်းလို့ကျန်ကြောက်ဖို့ကောင်းလားမကောင်းလားဒေါသရဲ့သူ့ကျူဝါကောပစ္စုပ္ပန်မှာရောကောင်းလားမကောင်းပါဘူးဟောတောင်းတရားကြတော့ငရဲကြလားမကြဘူးလားကြပါပါဘယ်ဟောကလာတမ္မာဝီဒီတို့အဖွဲ့ကြတော့သီးခံခြင်းမေတ္တာတရားစွာတွေကြီးမကြလားမကြီးမကြဘူးလားခင်ဗျာဒီမှာပါပဲအဲဆိုရေဒေါသရဲ့စိုးပြွတ်တဲ့စိုးပြစ်တဲ့ဒီခံချင်းရဲ့ကောင်းကျိုးလေးကိုတော့မပြောဆိုနားလည်သွားပြီလားခင်ဗျာနားလည်ပါနားလည်ပါနော်ညအဲ့ဝါကျတော့လူဘဝမှာသူပြစ်ဒဏ်ပေးတဲ့ဘယင်ကြတော့ဟိုအကုသူမရောက်တာဆီဩအပြစ်ပေးတဲ့သူဟာအကုမဖြစ်ပဲနေမလားဖြစ်တာဗောအဲကြောင့်ဟိုကျွန်တော်ဟိုတည်းကပြောဟိုတစ်ဖက်ကပြောခဲ့တယ်လေဆက်မရမစုံသေးဘူးဒီကဗုဒ္ဓဖြစ်တဲ့မြတ်မတ္တမေပြစ်စေကဗုဒ္ဓဖြစ်သွားတယ်လေ။ဘာရတိပြည့်မြတ်မတ္တမေကဖြစ်တဲ့သူစဉ်းစားတယ်လေမင်းစည်းစိမ်ရဲ့အပြစ်မင်းစည်းစိမ်ရှိပဲအပြစ်တွေကြီးလားမကြီးဘူးလား။ကြီးပါတယ်ဗျာ။ကြီးတယ်။ယဟန်ရဲ့ကောင်းကျိုးချမ်းသာကိုစဉ်းစားလားမစဉ်းစားဘူးလား။စဉ်းစားပြီးပြစ်စေကဗုဒ္ဓဖြစ်အောင်ကျင့်သွားလားမကျင့်သွားဘူးလား။ကျင့်သွားပါလေ။ကျင့်သွား။ဩအဲ့လိုပြီးတဲ့သူကအပြစ်ရှိလားမရှိဘူးလား။ရှိတာဗော။သူလည်းထိုက်တဲ့လောက်တော့ဒါပေမဲ့ဟိုခုနပြောသူဘယ်လိုခေါ်မလဲဆိုတော့အပြစ်ပြီးတဲ့သူကလည်းအပြစ်ရှိပြီမဲ့ဒီကိတိတော့กว่าမှာပေါ့တော့မရှိသေးရေเนาะဟိုကတော့ခုနကပြောသူမာဂန်ဒီကတော့ तू ကတော့ तू လုတ်ခဲ့တဲ့ပြစ်ကကြီးလားမကြီးဘူးလားကြီးမှာပါလေကုသိုလ်အကုသိုလ်ဇောတွေစေတနာဇောတွေကြီးခဲ့လားမကြီးခဲ့ဘူးလားကြီးခဲ့ပါလေကြီးခဲ့တော့ तू အပြစ်ကတော့ပိုမကြီးလားဟိုအမိတ်ပေးတဲ့ချိန်မှာအဲ့ပေးတဲ့ချိန်မှာတော့ဇောရှိတယ်အဲ့ဇောအောင်အကုသိုလ်ဖြစ်မလားမဖြစ်ဘူးလားဖြစ်တာဗောလို့เนาะဖြစ်တာဗောတော့မရှိသေးသူတော့ကတော့ဖြစ်မှာဗောเนาะဒါဆိုရင်တော့မရှိသေးတော့အဲသာမျက်နှာ39ကိုမေတ္တာဘာဝနာလေးကိုပူဇော်ကြည့်ပါဦးခဏလေးပါဗျာမင်းနော်ခဏလေးခဏလေ
เอ๊ะๆนี่เนี่ยก็เสร็จเช่นกันว่าได้เข้าอยู่แล้วสนับไปได้คุณยินได้แล้วนี่เอ็มโอดิมบีดิขนาดนี้ไม่ได้ภาวนาได้ปุ๊บก็ไล่หมดฮะล่ะเออๆอาเมตุรเมตตาภาวนาปูโซบิบิล่ะปูโซอ่ะได้ป่าวอ่ะปูโซไล่ป่าวเนาะเมตุรเนาะเมตตาภาวนานี่ปูโซไล่ป่าวเมตตาตุตะบาโกชันตาสิโลจินก้าวสิโลจินอโจสีวาโกโดราตัดตอตะบองภาวนาปวาญอาทุจิตูปวาจิท่องวันจิมิมิสิทธิ์โกเอจันผู่สิเมี้ยเมษิโตสิทธิ์อลุมโนกันผิดติโอเคยาบาบีเมตตาสรว่าตุตะบาโกช้ําตาสีหลูเรตะบอก้าวสีหลูเรตะบอตะเพ็ดท้ายเอโจสีวะโกหลูเรตะบอหุล่ะมะหุล่ะรามิชิตุละก้าวหนูเนาะหุบาภาวนาสรว่าภาวนาสรว่าปวาญอาทุจิตูปวาจิท่องวันจิကျွန်တော်တို့မှဆိုမေတ္တာကိုဘာဝနာဖြစ်အောင်ပွားရမလားမပွားဘူးလားဟုတ်ပွားမယ်မေတ္တာကိုဘာဖြစ်အောင်ပွားရမလဲဘာဝနာဖြစ်အောင်ပွားပွားမယ်မိမိစိတ်ကိုအေးချမ်းဖြူစင်မြင့်မြတ်စေသောစိတ်အလုံးမနောကံဖြစ်ပါတယ်တဲ့အဲ့လိုမေတ္တာဘာဝနာပွားများတဲ့သူဟာမိမိစိတ်အေးချမ်းလားမအေးချမ်းဘူးလားအေးချမ်းပါတယ်ဖြူစင်လားမဖြူစင်လားဟုတ်လားဖြူစင်ပါပါတယ်အေးချမ်းဖြူစင်လားစိတ်ရည်ရမြင့်မြတ်လားမမြင့်မြတ်လားဟုတ်လားခင်ဗျာမြင်ရတာပါလေအဲ့လောက်ကဘာလို့ဖြစ်ပါလဲမနောကံလို့ဖြစ်ပါတယ်လို့တော့မရှိဘူးเนาะဒါဆိုဒီမောင်မေစီတို့ဒီနေ့ဒီလောက်နဲ့ပဲရက်ပါမယ်တော့မရှိဘူးเนาะဘာဆိုဟိုဟာမနက်ပြန်မှာမနက်ပြန်မှာစက်တင်ပါမယ်တော့မရှိသူတို့ကောင်းလို့เนาะဒါဆိုရင်တော့မေစီတို့အမြတမ်းပေးဝေမယ်တော့မရှိဘူးเนาะတော့မေစီတို့ဒီနေ့တင်တာမရှင်းတာရှိလားခင်ဗျာရှိပါဦးရှိပါပါနားလည်ပါတယ်เนาะတော်မေဆိုအကျိုးရရှိရလားခင်ဗျာရှိပါတယ်ဟုတ်ကဲ့ပါကျေးဇူးတင်ပါတယ်တော်မေဆိုတွေတကြလာတက်ပြီးတော့ဟာဘာမှအကျိုးမရှိဘူးဆိုရင်လေကျွန်တော်လည်းမကောင်းဘူးတော်မေဆိုလည်းမကောင်းဘူးတော်မေဆိုတွေเนาะအဲ့ဆိုသင်တန်းတင်နေပြီဟုတ်ကဲ့ပါခင်ဗျာဟုတ်ကဲ့ပါဟုတ်ကဲ့ပါအားလုံးလည်းကျွန်တော်ကျေးဇူးတင်ပါတယ်လို့เนาะဟုတ်ကဲ့ပါခင်ဗျာเนาะတော်မေဆိုတွေအဆရာမကြီးကဘယ်တော့ပဲကျေးဇူးဆက်ခွင့်ပေးပြီး online မှာတယောက်မှတက်မဲ့လို့မရှိဘူးဆိုရင်ကျွန်တော်ဘုရင့်ဓမ္မကျေးဇူးဆက်ခွင့်ရမှာလေဟုတ်လားတော်မေဆိုတွေเนาะဓမ္မနဲ့ကျေးဇူးဆက်ခွင့်ပေးလို့ရောမေရှင်တို့အမြဲတမ်းကျေးဇူးတင်ပါတယ်လို့ရောမေရှင်တို့နော်အဲ့ဒါဆိုသင်တန်းဆင်းခြင်းဘုရားရှိခိုးကြပါစို့ဗုဒ္ဓဂုဏောအနန္တောဓမ္မဂုဏောအနန္တောသံဃဂုဏောအနန္တောမာတာပိတုဂုဏောအနန္တောအာသရိယဂုဏောအနန္တောဟုအနန္တကုန်၏ကျေးဇူးရှင်တို့ကိုဒီဝေတာယုတိယံတို့သတ်သောမူ၏ဒီကိုတော်ခါ၏အခြင်းများမေတ္တာပို့ကြပါစို့ဒုယံကိုယ်ကိုယ်မှာတရားကိုစေတနာပါစေ။ဒီယံနဲ့ကျေးဇူးတွေရှိတယ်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 
ดูเบี้ยวิบากเลยยันดีเยกูเบิดดาตุโดจิตสิจิตนาโรกูนายุเนจายาโดกุโดกามุโรอีโพบากาตุโกละกาวดาเมสิตุโดกาวเปาอาลงตันตระบัวมาซาวิยินดีแท้ไตอองยุเกบูโดดานะกุโดทีละกุโดภาวนากุโดกุโดกามุอีโพบากาอาลงโนเนตะกวาพะยาตะบี้โดตันตระบัวมาซาวิยินดีแท้ไตอองยุเกบูโดดานะกุโดทีละกุโดภาวนากุโด ตองตังกุโดธรรมดีตนากุโดติสสาดิฏฐังกุโดกุโดกามุยิผู้บากาอาลุงโดอากุโดโลกปาละนะเมจีเลบากุโดอะมะอะมะตาธนาซ่องนะเมจีมะกุโดอะมะอะมะโลกปาละนะเมจีมะกุโดอะมะอะมะตะจาเมปิมาเมอาลุงกุโดอะมะอะมะอะมะโพณัตตาลีณัตตาลีณัตตาละณัตตากุโดอะมะอะมะอะมะวะตองตะรีปิซ่องนะเมจีกุโดอะมะอะมะอะมะ ยามาเมบองอาโลกุตุอะมะอะมะอะเปเลบงตาเมอาโลกุตุอะมะอะมะดุบงตาเมอาโลกุตุอะมะอะมะอะเปเลบงตาเมอาโลกุตุอะมะอะมะดิบาวิเตเซมะเปมาเมอาโลกุตุอะมะอะมะบะพะยาโพซาวนะเอซาวนะฉันซาวนะลันซาวนะยะกั่วซาวนะมิゅเนซาวนะต้ายซาวนะปีเนซาวนะงะซาวนะกะบะซาวนะสัจจาวละซาวนะเมอาโลกุตุอะมะอะมะอะ ผู้หาวมิวหาวเสียธรรมหาวเมียนี่ตะกวาตะอุษะตะบงด้วยเจเลจะซาจะกงด้อวินิยะทุกขิตาทุกขิตาตัตตวะอนัตตะตัตตวะอาลุงดูอาผู้ดูอเมียอเมียอเมียอยู่ดอผู้จาบากอดอตาอะดุตาอะดุตาอะดุ ดูตัวเมสีตัวเราเข้าเป้าอาลงบีเอ็นจ้องจะเสียเกี่ยวกูเสกเนี่ยพี่แจ้งมาช้ำตาจะบาสิก้าวจูลุงอินสันดาอาลงพี่ว่าจะบาสิยันนี้พี่ตัวกูตัวเข้ามูอาลงดูดีแม่ผู้เด็กเป็นยาวเจ้าอัจฉริยะอาจีตัวปารมีกูตัวเท่าแบบดูมีพี่บาสิขมยา อืมเป็นเช่นนี้ครับพี่น้อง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 ครับพี